ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܝܘܕܥܝܐ ܐܬܘܪܝܐ ܡܢ ܐܬܪܐ ܕܐܘܣܬܪܠܝܐ، ܡܝܩܪܐ ܘܝܠܣܘܢ ܝܘܢܢ، ܘܐܘܢ ܟܠ ܥܕܢܐ ܗܘܐ ܥܡܢ، ܟܠ ܥܕܢܐ ܕܝܘܚ ܛܠܝܒܐ ܡܢܗ ܠܐ ܝܠܗ ܡܘܩܒܠܐ، ܗܘܐ ܒܣܝܡܐ ܪܒܐ. ܡܝܩܪܐ ܘܝܠܣܘܢ، ܫܠܡܐ ܠܘܟ ܘܕܐܟܝ ܝܘܬ؟ ܚܕܐ ܓܗܐ ܐܚܪܬܐ ܥܡܘܟܘܢ، ܡܝܩܪܐ ܕܝܘܝܕ. ܗܘܝܬ ܒܣܝܡܐ ܪܒܐ. ܒܬܚܡܢܬܘܟ، ܡܘܕܝ ܝܗܘܐ ܣܒܒ ܕresignation ܝܢ استقالة ܕܣܥܕ ܐܠܚܪܝܪܝ، ܘܩܡܘ ܡܢ ܣܥܘܕܝ ܥܪܒܝܐ ܝܗܒܐ ܠܗ؟ ܠܐ ܝܠܗ ܗܘܝܬܐ ܗܝܟ ܥܕܢܐ ܚܕ ܪܫܐ ܕܘܙܝܪ̈ܐ، ܐܝܓܗ ܕܦܠܛ ܝܗܒ ܠܗ resignation ܕܝܗ ܗܪ ܓܘ ܐܬܪܐ ܕܓܢܗ، ܘܐܘܢ ܝܠܗ ܪܫܐ ܕܘܙܝܪ̈ܐ ܕܠܒܢܢ. ܓܘ ܕܐܗܐ ܚܫܬܗ ܠܣܥܘܕܝ ܥܪܒܝܐ، ܬܡܐ ܝܗܒܐ ܠܗ resignation ܕܝܗ ܘܒܩܒܠܐ ܝܠܗ، ܗܠܒܬ ܐܝܟ ܕܝܕܥ ܠܘܟ، ܡܢ حزب الله ܘܡܢ ܡܢܕܝܢ̈ܐ ܐܚܪ̈ܢܐ. ܪܒܐ ܒܐܡܪܐ ܝܢܐ، ܐܗܐ ܡܢܕܝ ܕܥܒܝܕ ܠܗ، ܐܝܟ ܕܡܘܕܟܪܘܟ ܗܕܝܐ، ܠܐ ܝܗܘܐ ܠܚܝܡܐ ܘܠܐ ܣܦܝܪܐ. ܠܐ ܝܗܘܐ ܣܦܝܪܐ ܕܘܙ، ܐܝܢܐ ܝܘܡܐ ܕܬܪܘܫܒܐ ܣܥܕ ܐܠܚܪܝܪܝ ܓܘ ܣܥܘܕܝܐ ܝܗܘܐ، ܘܚܪܬܐ ܕܥܪܗ ܠܒܝܪܘܬ. ܝܘܡܐ ܕܥܪܘܒܬܐ، ܝܢ ܚܡܫܒܫܒܐ ܥܪܘܒܬܐ، ܡܠܘܟܐ ܕܝܠܢܝܐ ܕܚܡܝܢܐܝ ܥܠܝ ܐܟܒܪ ܘܝܠܝܬܝ ܬܦܝܩ ܠܗ ܒܝܗ ܓܘ ܡܟܬܒܐ ܕܣܥܕ ܐܠܚܪܝܪܝ. ܡܢ ܒܬܪ ܕܐܗܐ ܬܦܩܬܐ ܚܪܝܫܐ ܚܪܝܪܝ ܦܪܚ ܠܗ ܩܐ ܣܥܘܕܝܐ، ܘܡܢ ܬܡܐ ܐܝܟ ܕܡܘܕܟܪܘܟ ܡܘܩܪܒ ܠܗ ܠܕܐܗܐ ܡܫܬܐܠܢܘܬܐ ܝܢ resignation ܕܝܗ. ܠܐܟܐ ܡܓܒܘܪ ܝܘܢ ܕܗܡܙܡܢ ܒܘܬ ܬܠܬܐ ܥܫܬܪ̈ܐ ܝܢ files، ملفات، ܕܐܝܬ ܠܗܘܢ ܐܣܘܪܐ ܒresignation ܕܣܥܘܕܝܐ، ܕܚܪܝܪܝ ܘܣܥܘܕܝܐ ܘܐܝܪܢ، ܠܐ ܪܗܬܘܬܐ ܕܐܝܬ ܒܝܠܗ. ܗܠܒܬ ܐܝܟ ܒܝܕܥܝܐ ܕܥܝܪܩ ܡܢ ܒܬܪ ܦܪܩܬܐ ܡܢ ܦܠܫܐ ܕܕܐܥܫ، ܚܕܟܡܐ ܦܝܫܐ ܬܘܣܠܡܐ ܠܗܘܢ ܩܐ ܐܝܪܢ، ܚܕܐ ܐܘܪܚܐ ܝܢ ܐܚܪܬܐ، ܒܘܫܝܘܬܐ ܕܦܢܝܬ̈ܐ ܙܒܛܢܐ ܝܢܐ ܒܝܕ ܚܘܟܡܐ، ܘܚܘܟܡܐ ܝܠܗ ܫܝܥܝܐ، ܝܠܗ ܬܒܥܐ ܠܐܝܪܢ، ܘܚܙܐ ܠܢ 16 ܒܝܪܚܐ ܕܥܒܪ، ܥܒܪܬܐ ܕܓܝܣܐ ܥܝܪܩܝܐ، ܩܣܡ ܣܘܠܝܡܢܝ ܝܗܘܐ، ܛܘܠܐ ܝܗܘܐ ܓܪܐ ܪܫܝܐ ܓܘ ܫܩܠܬܐ ܝܢ ܦܪܣܬܐ ܕܚܝܠܘ̈ܬܐ ܥܝܪܩܝ̈ܐ ܓܘ ܟܪܟܘܟ. ܣܘܪܝܐ ܡܢܕܪܫ ܬܘܣܠܡܐ ܠܗܘܢ ܩܐ ܪܘܣܝܐ ܘܐܝܪܢ. ܐܢܐ ܬܪܘܢܬܐ ܕܥܫܬܪ̈ܐ، ملفات، ܓܠܝܩܐ ܠܗܘܢ، ܦܬܚ ܠܗܘܢ ملف ܝܢ ܥܫܬܪܐ ܚܕܬܐ ܕܠܒܢܢ. ܡܢ ܣܒܒ ܐܗܐ ܥܫܬܪܐ ܡܘܓܕܠܐ ܝܗܘܐ ܩܐ ܫܢ̈ܐ ܘܫܢ̈ܐ. ܡܫܬܐܠܢܘܬܐ ܕܚܪܝܪܝ ܐܝܟ ܕܡܘܕܟܪܢ ܓܠܩ ܠܗ ܚܕܟܡܐ ܘܦܬܚ ܠܗ ܚܕܟܡܐ ܐܚܪܢܐ، ܘܡܬܗܘܝܢܬܐ ܝܠܗ ܫܬܐܣܬܐ ܕܐܘܝܘܬܐ ܚܕܬܐ ܐܩܠܝܡܝܬܐ ܘܬܒܝܠܝܬܐ ܠܫܡܛܬܐ ܝܢ ܡܚܝܬܐ ܕܐܝܪܢ. ܐܝܟ ܕܪܒܐ ܒܐܡܪܐ ܝܢܐ، ܘܫܢܓܛܢ ܡܘܠܗܝ ܠܗ ܒܪܩܐ ܩܝܢܐ، green traffic، ܩܐ ܚܪܝܪܝ ܕܪܦܐ ܐܝܕܐ، ܡܢ ܣܒܒ حزب الله ܓܒܪ ܗܝܘܝܐ ܝܠܗ ܝܢ terrorist organization ܚܒܝܫܐ ܓܘ ܫܘܬܐܣܐ ܕܪܗܝܒܘܬܐ ܬܒܝܠܝܬܐ، ܘܒܩܐܡ ܚܕ ܣܗܡܐ ܝܠܗ ܡܢ ܫܘܠܛܢܐ ܕܠܒܢܢ ܐܝܟ ܕܒܝܕܥܝܐ. So ܐܢ ܐܝܬ ܒܚܫܒܢ ܩܘܪܒܐ ܕ37 ܗܕܡ̈ܐ ܕparliament ܝܢܐ ܡܢ حزب الله. ܐܢ ܐܝܬܢ ܪܗܝܒܝܐ ܓܘ ܚܕ ܫܘܠܛܢܐ، ܡܥܢܝܐ ܗܘ ܫܘܠܛܢܐ ܘܗܘ ܐܬܪܐ ܕܐ ܝܠܗ ܪܗܝܒܝܐ ܘܣܢܕܢܐ ܕܪܗܝܒܘܬܐ. ܗܕܟܐ ܘܠܝ ܗܘܐ ܝܢ واجب ܝܠܗ ܕܚܘܟܡܐ ܠܒܢܢܝܐ ܦܐܫ ܗܘܐ ܫܘܚܠܦܐ ܠܢܝܫܐ ܕܦܪܦܣܬܐ ܕحزب الله. ܚܪܝܪܝ ܓܘ ܗܡܙܡܢܗ ܡܘܕܡܝ ܠܗ، ܘܐܗܐ ܪܒܐ ܐܢܢܩܝܬܐ ܝܠܗ ܕܚܙܝܢ̈ܐ، ܒܥܝܢ ܐܗܐ ܡܡܛܝܢ ܠܗ ܩܐ ܚܙܝܢ̈ܐ، ܘܪܒܐ ܡܢܝܗܝ ܐܢܐ ܗܡ ܝܕܥܝ ܠܗ. ܚܪܝܪܝ ܓܘ ܗܡܙܡܢܗ ܡܘܕܡܝ ܠܗ ܠܐܗܘܠܬܐ ܝܢ ܐܝܟܢܝܘܬܐ ܕܠܒܢܢ، ܠܐܝܟܢܝܘܬܐ ܡܢ ܩܕܡ ܩܛܠܬܐ ܕܒܒܗ رفيق الحريري. ܠܐ ܒܥܝܢ ܐܚܟܝ ܘܠܝ ܝܠܗ ܠܐܟܐ ܕܡܕܟܪܢ ܚܙܘܩܝܐ ܕColin Powell، ܒܣܝܩܘܡܐ ܕ3 ܒ5 2003، ܘܬܦܩܬܗ ܒܝܕ بشار الأسد. ܬܡܐ ܪܫܡ ܠܗ ܫܪ̈ܛܐ ܥܠ بشار، ܐܫܬܐ ܫܪ̈ܛܐ، ܡܢܝܗܝ ܦܘܠܚܢܐ ܡܬܫܪܟܢܐ ܥܡ ܐܡܪܝܟܝ̈ܐ، ܕܗܙܐ ܝܗܘܐ ܚܝܫܐ ܠعراق ܘܙܒܛܢܐ، ܝܕܥܬ ܐܝܬ ܗܘܐ ܪܗܝܒܝ̈ܐ ܒܥܒܪܐ ܝܗܘܐ ܡܢ ܣܘܪܝܐ ܩܐ عراق، ܥܕܢܐ ܕܐܝܬ ܗܘܐ ܡܦܩܝܬ̈ܐ ܘܣܩܘܒܠܝܘܬܐ ܕܪܩܘܒܠ ܫܘܠܛܢܐ ܐܡܪܝܟܝܐ ܝܢ ܓܝܣܐ ܐܡܪܝܟܝܐ. ܛܪܕܬܐ، ܗܘ ܡܢܕܝ ܐܚܪܢܐ، ܠܐ ܒܥܝܢ ܡܕܟܪܢ ܠܗ ܐܢܝ ܐܫܬܐ ܫܪ̈ܛܐ، ܐܚܟܝ ܗܘ ܫܪܛܐ ܐܢܢܩܝܐ، ܓܪܫܬܐ ܕܓܝܣܐ ܕܣܘܪܝܐ ܡܢ ܠܒܢܢ. ܚܕ ܪܝܫܐ ܡܢ ܒܬܪ ܕܝܪܬܐ ܕColin Powell، رفيق الحريري ܩܛܠ ܠܗܘܢ. ܗܝ ܡܦܩܝܬܐ ܪܒܬܐ ܕܗܘܐ ܠܗ ܐܠܦܐ ܟܝܠܘܝܐ ܕܡܦܩܝܬ̈ܐ ܦܘܪܦܣ ܠܗܘܢ ܩܛܥ̈ܬܐ، ܠܐ ܚܙܐ ܠܗܘܢ ܩܛܥ̈ܬܐ ܕحريري ܕܐ. So ܐܗܐ ܥܕܢܐ ܡܕܡܘܝܐ ܝܘܢ ܥܠ ܕܗܝ ܥܕܢܐ، ܘܪܒܐ ܒܐܡܪܐ ܝܢܐ ܠܒܢܢ ܒܬ ܦܩܥܐ ܚܕܐ ܓܗܐ ܐܚܪܬܐ. ܐܗܘܠܬ̈ܐ ܠܐ ܝܢܐ ܪܒܐ ܨܦܝܝ ܓܘ ܡܕܢܚܐ، ܘܪܒܐ ܡܢ ܟܠܝܬ̈ܐ ܫܚܠܘܦܐ ܝܢܐ، ܒܚܙܝܐ ܝܘܬ ܒܥܠܕܒܒ̈ܐ ܕܬܡܠ ܝܢ ܕܫܡܢ̈ܐ ܕܬܡܠ ܗܘܝܐ ܝܢܐ ܚܒܪ̈ܘܬܐ ܕܐܕܝܘܡ ܠܦܘܬ ܫܘܚܠܦ̈ܐ ܕܐܝܬ ܓܘ ܗܢܝܢܐ ܝܢ مصالح. ܪܒܐ ܨܦܝܝ، ܐܡܝܪܘܟ ܒܪܩܐ ܩܝܢܐ ܐܡܪܝܟܐ ܝܗܒܠܗ ܩܐ سعد الحريري ܩܕ ܝܗܒܠܗ resignation ܕܝܗ. ܪܒܐ ܨܦܝܝ، ܡܘܕܝ ܝܠܗ ܩܢܝܬܐ ܕܐܡܪܝܟܐ ܘܐܢܐ ܐܬܪ̈ܘܬܐ ܡܚܝܕ̈ܐ ܡܢ ܕܐܗܐ resignation ܕܝܗܒܐ ܠܗ؟ ܠܐܟܐ ܢܝܫܘܟ ܝܠܗ ܐܘܝܘܬܐ، ܝܥܢܝ ائتلاف ܕܐܝܬܢ، ܗܐ، ܕܐܢܐ ܐܬܪ̈ܘܬܐ ܕܝܢܐ، ܗܐ. ܒܫܒܘܥܐ ܘܝܘܡܢ̈ܐ ܥܒܝܪ̈ܐ ܒܙܝܕܐ ܝܗܘܐ ܗܡܙܡܢ̈ܐ ܘܟܬܝܒܝܬ̈ܐ ܐܝܟ ܕܒܝܕܥܝܐ ܝܘܬ ܦܘܠܝܛܝܩܝ̈ܐ ܡܢܒܘܝܐ، predict ܥܒܕܐ ܘܒܪܡܙܐ ܠܥܒܪܬܐ ܕܪܒܐ ܓܒܢ̈ܐ ܓܘ ܦܠܫܐ ܕܪܩܘܒܠ حزب الله ܠܒܢܢܝܐ. ܗܠܒܬ ܐܝܟ ܕܝܕܥܬ حزب الله ܝܠܗ ܕܪܥܢܐ ܕܐܝܪܢ ܓܘ ܠܒܢܢ ܘܣܘܪܝܐ ܘܕܘܟܢ̈ܐ ܐܚܪ̈ܢܐ. So ܪܒܐ ܗܡܙܡܢ̈ܐ ܒܐܡܪܐ ܝܢܐ ܘܠܝ ܝܠܗ ܕܐܗܐ ܟܠܝܐ. ܘܡܟܠܝܬܐ ܕܙܘܗܪܐ ܝܢ threats، تهديدات، ܒܝܗܒܐ ܝܠܗ ܐܝܪܢ ܩܐ ܚܒܪ̈ܘܬܐ ܕܐܡܪܝܟܐ ܓܘ ܡܕܢܚܐ ܡܨܥܝܐ ܘܦܪܝܫܐܝܬ ܒܪܩܩܐ ܝܢ Gulf. ܒܚܒܫܐ ܝܣܪܝܠ ܘܡܠܟܘܬܐ السعودية، ܘܗܘ ܡܢܕܝ ܒܘܫ ܓܠܝܚܐ ܝܢ ܓܠܝܐ ܝܗܘܐ ܐܗܐ ܣܘܚܦܐ ܕܪܡܝܐ ܕܗܘܡܙܡ ܠܢ ܒܘܬ ܕܝܗ، dramatic coup، ܝܢ انقلاب دراماتيكي، ܘܡܫܬܐܠܢܘܬܐ ܝܢ استقالة ܕܝܗܒܐ ܠܗ، ܐܝܟ ܕܡܘܕܟܪܢ، حريري ܡܢ سعودية ܬܪܝ ܝܘܡܢ̈ܐ ܡܢ ܒܬܪ ܟܦܫܝܬܐ ܥܡ أكبر ولایتی. ܡܢܕܪܫ ܐܗܐ ܣܘܚܦܐ ܗܘܐ ܠܗ ܚܕ ܫܒܘܥܐ ܡܢ ܒܬܪ ܚܙܘܩܝܐ ܕܘܙܝܪ ܕܘܠܬܐ السعودية ثامر السهبان ܩܐ ܒܝܪܘܬ. ܓܘ ܕܐܗܐ ܚܙܘܩܝܐ ܣܗܒܢ ܛܠܒ ܠܗ ܡܢ حريري ܒܩܛܥܬܐ ܕܟܠܝܗܝ ܐܣܘܪ̈ܐ ܥܡ حزب الله. ܒܚܕܐ ܐܘܪܚܐ ܐܚܪܬܐ ܒܓܠܚܐ ܝܠܗ ܦܠܫܐ ܕܪܩܘܒܠ حزب الله. ܘܥܕܢܐ ܕܒܓܠܚܐ ܝܠܗ، ܝܥܢܝ إعلان ܥܒܕܐ ܝܠܗ ܦܠܫܐ ܕܪܩܘܒܠ حزب الله، ܡܥܢܝܐ ܝܠܗ ܟܠܝܬܐ ܕܪܩܘܒܠ ܐܝܪܢ. So، ܐܢܐ ܗܡܘܢܐ ܝܘܢ ܗܘ ܗܢܝܢܐ ܐܢܢܩܝܐ ܒܬ ܩܢܝܐ ܠܗ ܐܡܪܝܟܐ ܘܐܬܪ̈ܘܬܐ ܕܝܢܐ ܕܪܩܘܒܠ ܐܝܪܢ ܛܒܚܬܐ ܕحزب الله. ܪܒܐ ܒܐܡܪܐ ܝܢܐ ܩܕ، ܐܝܟ ܕܡܘܕܟܪܢ ܗܕܝܐ، ܩܕ ܦܠܫܐ ܒܝܠ ܐܗܐ ܐܘܝܘܬܐ، ܚܒܪ̈ܘܬܐ ܕܐܡܪܝܟܐ، سعودية ܘܚܒܪ̈ܘܬܐ ܕسعودية ܕܪܩܘܒܠ حزب الله ܠܢܝܫܐ ܕܛܒܚܬܐ ܘܩܛܥܬܐ ܕܕܪ̈ܥܢܢܐ ܕܐܝܪܢ ܡܢ ܓܘ ܕܐܗܐ ܐܬܪܐ. ܪܒܐ ܨܦܝܝ، ܪܒܐ ܒܐܡܪܐ ܝܢܐ ܩܕ ܚܝܠܐ ܡܘܬܒ ܠܗܘܢ ܠܚܪܝܪܝ ܩܕ ܦܠܛ، ܝܥܢܝ ܚܝܠܐ ܡܢ Saudi Arabia، ܘܚܕܟܡܐ ܒܐܡܪܐ ܝܢܐ ܦܝܫܐ ܝܠܗ ܕܒܝܩܐ ܕܐ. ܬܚܡܢܬܘܟ ܡܘܕܝ ܝܠܗ؟ ܕܝܘܝܕ، ܠܐܟܐ ܠܐ ܡܨܢ ܕܠܐ ܡܕܟܪܢ ܡܠܘܐܐ ܦܪܝܣܐ ܒܝܕ ܕܝܘܝܕ، ܝܢ ܓܠܝܘܢܪܐ ܕܝܘܝܕ ܓܢܬܝܘܣ، ܠWashington Post، ܓܘ ܡܠܘܐܗ ܐܚܪܝܐ، ܒܟܬܒܐ ܝܠܗ ܕܣܥܪܘܬܐ ܝܢ عملية ܕܒܩܬܐ ܪܘܝܚܬܐ، ܕܒܩܬܐ ܪܒܐ ܚܒܝܫܬܐ ܡܢ ܘܙܝܪ̈ܐ ܘܐܡܝܪ̈ܐ، ܩܘܪܒܐ ܕ11 ܐܡܝܪ̈ܐ ܘ20 ܘܙܝܪ̈ܐ ܕܥܒܪ، ܕܒܝܩܐ ܠܗ محمد بن سلمان ܘܪܘܦܐ ܠܗ ܓܘ ܒܝܬ ܚܒܫܐ، ܘܚܕܟܡܐ ܡܢܝܗܝ ܝܢܐ ܓܘ ܒܝܬܐ، إقامة جبرية، ܝܢ ܚܠܝܨܐ ܝܢܐ، ܚܒܝܫܐ ܝܢܐ ܓܘ ܒܝܬܐ ܦܪܨܘܦܝܐ ܕܓܢܝܗܝ، ܠܐ ܝܢܐ ܒܩܒܠܐ ܕܓܘܓܝ. ܘܒܠܟܐ ܩܪܐ ܠܘܟܘܢ ܩܕ ܐܚܘܢܐ ܝܢ ܒܪܘܢܐ ܕܡܩܪܢ ܓܪܘܒܐ ܝܗܘܐ ܕܥܪܩ ܗܘܐ ܓܘ ܛܝܣܬܐ ܝܢ helicopter ܐܘܢ، ܘ11 12 ܓܢܬ̈ܐ ܦܘܪܦܣ ܠܗ ܗܝ ܛܝܣܬܐ ܘܡܝܬ ܠܗܘܢ ܐܝܟ ܕܒܝܕܥܝܐ ܝܢܐ. ܕܝܘܝܕ ܒܟܬܒܐ ܝܠܗ ܕܡܘܢܦܡܐ ܕܡܫܬܐܠܢ̈ܐ ܝܕܝܥ̈ܐ ܓܘ ܣܥܘܕܝܐ ܘܬܓܪ̈ܐ، ܘܒܐܡܪܐ ܝܠܗ ܝܘܡܐ ܕܚܕܒܫܒܐ ܕܥܒܪ، ܝܢ ܗܡܙܡܢܗ ܥܡ ܡܫܬܐܠܢ̈ܐ ܬܡܐ ܒܝܘܡܐ ܕܚܕܒܫܒܐ ܕܥܒܪ، محمد بن سلمان ܓܪܘܒܐ ܝܠܗ ܕܒܢܐ ܣܥܘܕܝܐ ܚܕܬܐ ܒܐܘܪܚܐ ܕܡܦܠܘܚܐ ܝܠܗ، ܘܚܕܐ ܦܣܘܥܬܐ ܪܒܐ ܩܢܛܐ ܝܠܗ، ܝܢ danger، ܡܢ ܣܒܒ محمد بن سلمان ܟܠܝܐ ܝܠܗ ܕܪܩܘܒܠ ܐܡܝܪ̈ܐ ܝܕܝܥ̈ܐ ܘܦܪ̈ܨܘܦܐ ܥܬܝܪ̈ܐ ܘܬܘܕܝܬܢܝ̈ܐ ܚܡܝܢ̈ܐ ܝܢ محافظين. ܡܢܕܪܫ ܒܐܡܪܐ ܝܢܐ ܩܕ محمد بن سلمان ܥܒܪܗ ܓܘ ܬܪܝ ܝܢ ܬܪܝ ܦܠܫ̈ܐ ܒܚܕ ܥܕܢܐ، يخوض أكثر من معركة بنفس الوقت. ܘܡܘܕܟܪܗ ܒܪܘܢܐ ܕܡܡܘܢܐ ܕمحمد بن سلمان، متعب بن عبد الله، ܘܙܝܪ ܕܢܛܘܪ̈ܐ ܐܬܪ̈ܝܐ، ܐܗܐ ܪܒܐ ܚܝܠܢܐ ܝܗܘܐ ܓܘ ܣܥܘܕܝܐ، ܪܒܐ ܚܝܠܢܐ ܘܐܝܬ ܠܗ ܬܒܥܢ̈ܐ ܪܒܐ، ܝܢ وزير الحرس الوطني. ܐܗܐ ܦܪܨܘܦܐ ܐܝܬ ܠܗ ܝܘܩܪܐ ܒܝܠ ܥܫܝܪܬܐ ܘܒܢܝ̈ ܒܝܬܘܬܐ ܕعبد العزيز آل سعود، ܫܬܐܣܢܐ ܕܣܥܘܕܝܐ ܚܕܬܐ ܐܝܟ ܕܝܕܥܝܬܘܢ. ܐܗܐ ܟܠܗ ܒܥܒܕܐ ܝܠܗ ܕمحمد بن سلمان ܒܣܢܕܬܐ ܐܡܪܝܟܝܬܐ ܘܡܕܒܪܢܐ ܕܘܢܠܕ ܬܪܡܦ، ܘܚܙܘܩܝܐ ܐܚܪܝܐ، ܝܢ ܚܙܘܩܝܐ ܐܚܪܝܐ ܕܚܬܢܐ ܘܡܠܘܟܐ ܕܘܢܠܕ ܬܪܡܦ، ܓܪܕ، ܐܗܐ ܐܚܪܝܐ ܕܩܪܐ ܠܗ ܩܐ محمد بن سلمان، ܝܢ ܩܡ ܡܕܡܝ ܠܗ ܠشي جين بينغ، ܡܕܒܪܢܐ ܕܨܝܢ، ܘܒܬ ܥܒܕ ܫܘܚܠܦܐ ܓܘ ܣܥܘܕܝܐ ܐܝܟ ܕܥܒܝܕܐ ܝܠܗ ܡܕܒܪܢܐ ܨܝܢܝܐ. New York Times ܒܟܬܒܐ ܝܢܐ محمد بن سلمان ܪܫܡ ܠܗ ܠܫܘܠܛܢܐ ܥܠ ܟܠܗ ܣܥܘܕܝܐ ܘܡܘܒܪܟ ܠܗ ܩܐ ܡܠܐ ܬܘܕܝܬܢܝ̈ܐ، ܘܐܗܐ ܪܒܐ ܐܢܢܩܝܬܐ ܝܠܗ. ܘܐܢ ܡܨܐ ܠܗ محمد بن سلمان ܕܬܡܡ ܠܟܠܗ ܚܘܛܛܐ ܝܢ plans ܕܝܗ، ܝܕܥܬܢ̈ܐ ܬܘܕܝܬܢܝ̈ܐ ܐܣܠܡܝ̈ܐ ܝܢ علماء الدين ܐܚܪܢܐ ܠܐ ܗܘܝ ܠܗܘܢ ܓܪܐ ܓܘ ܦܘܠܝܛܝܩܐ ܕܣܥܘܕܝܐ، ܘܐܗܐ ܝܠܗ ܢܝܫܐ ܘܪܒܐ ܒܐܡܪܐ ܝܢܐ ܩܕ محمد بن سلمان ܒܬ ܫܚܠܦ ܠܕܐܗܐ ܐܬܪܐ completely. ܘܫܘܪܐ ܠܗ، ܐܢܐ ܬܚܪܢ، ܥܕܢܐ ܕܓܠܚ ܠܗ plans، ܝܢ plan ܕܝܗ، ܬܚܘܬ ܫܡܐ 2030، 2030، ܩܐ ܓܗܐ ܩܕܡܝܬܐ ܦܠܛܐ ܝܠܗ ܚܕ ܡܫܬܐܠܢܐ ܡܢ ܣܥܘܕܝܐ. ܝܥܢܝ ܠܐ ܐܡܝܪܐ، ܘܗܝܓܗ ܝܗܘܐ ܬܚܠܘܦܐ ܕܬܚܠܘܦܐ، ولي العهد، ܠܐ ܝܗܘܐ ܬܚܠܘܦܐ، ܠܐ ܝܗܘܐ ولي العهد. ܦܠܛܐ ܝܠܗ ܩܐ ܓܗܐ ܩܕܡܝܬܐ ܡܢ ܥܠ ܪܩܝܥܝܬܐ العربية، ܡܢ تركي الحمد، ܗܘ ܓܠܝܘܢܪܐ، ܘܩܒܘܠܗ ܠܗ ܒܫܝܢܐ. محمد بن سلمان ܠܐ ܝܠܗ ܒܐܡܪܐ ܐܝ ܗܡܙܡܢ ܥܝܕܝܬܐ ܕܦܠܛ ܟܠ ܚܕ ܣܥܘܕܝܐ ܥܡܐܝܬ ܕܐܡܪ ܠܗ بسم الله الرحمن الرحيم. ܠܐ ܝܘܚ ܒܫܡܥܐ ܡܢܗ. ܚܪܝܫܐ تركي الحمد ܩܒܘܠܗ ܠܗ ܒܫܝܢܐ ܘܒܩܘܪܗ ܠܗ ܒܘܬ ܕܐܗܐ ܣܘܪܓܕܐ ܝܢ ܐܗܐ plan 2030 ܘܥܒܪܐ ܝܠܗ ܓܘ ܓܘܘܒ. ܟܣܠܝ ܐܗܐ ܝܗܘܐ ثورة، ܝܗܘܐ ܩܘܡܐ، ܝܗܘܐ ܣܘܚܦܐ، ܘܚܕ ܡܢܕܝ ܚܕܬܐ. ܐܢ ܚܕ ܓܒܐ. ܡܢ ܕܗܘ ܓܒܐ ܐܚܪܢܐ ܒܚܙܝܐ ܝܘܚ ܕܒܝܗܒܐ ܝܠܗ ܚܐܪܘܬܐ، ܝܢ ܝܗܒܠܗ ܚܐܪܘܬܐ ܩܐ ܢܫ̈ܐ ܛܪܝ ܪܕܝܬܐ ܝܢ ܐܛܢܒܝܠܐ، ܗܐ ܡܢ ܝܪܚܐ ܕ7 ܕܒܐܬܝܐ ܝܠܗ. ܬܚܡܘܢܐ ܝܠܗ ܕܦܬܚ ܡܨܥܐ ܕܒܘܣܡܐ ܝܢ تسلية، entertainment، ܐܢ ܝܢܐ ܣܝܢܡܐ، ܐܢ ܝܢܐ ܩܢܛܪܘܢܐ ܩܐ ܥܠܝܡ̈ܐ ܝܕܥܬ ܒܝܠ 60 ܗܠ 70 ܐܡܘܢ̈ܐ ܕܥܠܝܡܘܬܐ، youth، ܓܘ Saudi Arabia، ܝܢܐ، ܝܥܢܝ ܒܘܫܝܘܬܐ ܕܚܝܢ̈ܐ ܡܢ 60 ܗܠ 70 ܓܘ 100، ܝܢܐ ܥܠܝܡ̈ܐ ܒܝܠ 15 ܘܗܠ 30 ܫܢ̈ܐ. ܐܢܐ ܡܢ ܒܬܪ ܡܕܪܫܝܬܐ، ܝܢ ܡܢ ܒܬܪ ܒܬ̈ܐ ܕܨܘܒܐ، ܠܝܬ ܗܝܟ ܡܢܕܝ ܕܥܒܕܝ ܫܒܘܩ ܡܢ ܡܙܓܕܐ. ܘܡܙܓܕܐ ܒܝܕܥܝܬ brainwash ܥܒܕܐ ܝܢܐ ܘܡܕܘܪܐ ܝܢܐ ܠܐܬܪܐ ܠܒܬܪܐ. So ܐܢܐ ܗܡܘܢܐ ܝܘܢ ܩܕ ܒܥܕܢܐ ܟܪܝܬܐ ܘܡܬܚܐ ܕܝܪܚܐ ܥܒܝܪܐ ܥܠܝܡܐ محمد بن سلمان ܡܨܐ ܠܗ ܙܒܛܢ ܠܟܠܗ ܫܘܬܐܣ̈ܐ ܕܐܡܝܢܘܬܐ ܗܕܝܐ ܒܚܙܝܐ ܝܘܚ ܒܛܪܕܬܐ ܘܕܒܩܬܐ ܕܚܙܡܢ̈ܗ، ܡܨܐ ܠܗ ܙܒܛܢ ܥܠ مخابرات، ܦܘܠܝܣܐ، ܢܛܘܪ̈ܐ ܕܐܬܪܐ ܕܝܢܐ ܒܪܩܘܒܠ ܓܝܣܐ، ܝܥܢܝ ܐܢܐ ܢܛܘܪ̈ܐ ܕܐܬܪܐ ܝܢ حرس الجمهوري، حرس ملكي. الملكي، ܐܢܐ ܝܢܐ ܕܗܝ ܫܘܝܘܬܐ ܕܓܝܣܐ ܕسعودية ܘܒܘܫ ܨܦܝܝ ܗܠܐ. So قائم محمد بن سلمان ܙܒܛܢ ܝܢܐ ܠܟܠ ܡܢܕܝ ܘܒܣܢܕܬܐ ܐܡܪܝܟܝܬܐ ܐܝܟ ܕܒܟܬܒܐ ܝܢܐ ܒܘܫܝܘܬܐ ܕܡܨܥܐ ܕܝܘܕܥܐ. ܐܝܟ ܫܘܬܘܟ، ܗܠܒܬ ܒܒܘܟ ܓܘܪܐ ܒܫܢ̈ܐ ܝܠܗ، ܐܝܟ ܫܘܬܘܟ ܒܒܘܟ ܒܬ ܦܠܛ ܝܗܒܠ ܠܗ ܡܠܟܘܬܐ ܩܐ ܒܪܘܢܗ ܩܐ محمد؟ ܐܗܐ ܒܘܫܝܘܬܐ ܕܕܝܘܩܐ ܒܣܦܪܐ ܝܢܐ ܣܒܒ ܠܥܠ ܡܢ 83 ܫܢ̈ܐ ܝܠܗ، ܐܝܬ ܠܗ dementia، ܡܠܟܐ سلمان، ܒܘܫܝܘܬܐ ܕܕܝܘܩܐ ܒܐܡܪܐ ܝܢܐ ܥܕܢܐ ܩܘܪܒܢܬܐ ܝܠܗ ܩܕ ܬܓܐ ܬܣܠܡ ܠܗ ܩܐ ܒܪܘܢܗ محمد بن سلمان. ܚܕ ܡܢܕܝ ܒܥܝܢ ܡܕܟܪܢ ܠܐܟܐ، ܚܙܝ، ܟܡܐ ܒܣܪܗܒܘܬܐ، ܢܝܒܬ ܠܝ ܦܣܣܐ ܡܝܩܪܐ ܕܝܒܝܕ. ܟܡܐ ܒܣܪܗܒܘܬܐ ܝܢ ܒܓܠܕܘܬܐ ܦܠܚ ܠܗ ܡܠܟܐ سلمان، ܝܥܢܝ ܡܠܟܐ سلمان ܫܩܠ ܠܗ ܡܠܟܘܬܐ ܕܐܬܪܐ 23 ܒܟܢܘܢ ܬܪܝܢܐ، January، ܫܢܬܐ 2015، ܡܢ ܩܕܡ ܬܪܝ ܫܢ̈ܐ، ܡܢ ܒܬܪ ܡܘܬܐ ܕܐܚܘܢܗ عبد الله بن عبد العزيز. سلمان ܫܩܠ ܠܗ ܠܕܐܗܐ ܡܠܟܘܬܐ ܬܪܝ ܝܪ̈ܚܐ ܡܢ ܒܬܪ ܡܠܟܘܬܐ ܝܢ ܡܫܬܐܠܢܘܬܐ ܕسعودية، ܛܪܕ ܠܗ ܩܐ ܐܚܘܢܗ ܡܢ ܒܒܐ، ܐܚܘܢܗ ܙܥܘܪܐ ܡܘܩܪܢ، ܡܘܩܪܢ ܐܡܪܝ ܠܗ، ܕܝܗܘܐ ܬܚܠܘܦܐ، crown prince، ولي العهد. ܚܪܬܐ ܡܘܬܒ ܠܗ ܒܫܘܦܐ ܒܪܘܢܐ ܕܐܚܘܢܗ، ܘܙܝܪ ܓܘܝܐ محمد بن نايف. ܪܫܡ ܠܗ ܠܒܪܘܢܐ، ܒܪܘܢܐ ܕܐܫܬܐ، ܐܫܬܝܬܐ، محمد بن سلمان ܝܠܗ ܒܪܘܢܐ ܕܐܫܬܐ، ܠܐ ܝܠܗ ܒܪܘܢܐ ܓܘܪܐ، ܐܚܟܝ ܝܠܗ ܩܘܪܒܐ ܠܒܒܗ ܡܢ ܣܒܒ ܝܠܗ ܡܢ ܒܟܬܗ فهدة بنت فلاح بن سلطان، ܪܒܐ ܒܥܝ ܠܗ، ܪܒܐ ܩܘܪܒܐ ܝܗܘܐ ܠܡܠܟܐ، ܝܥܢܝ محمد، ܡܠܟܐ سلمان. ܩܡ ܥܒܕ ܠܗ ܘܙܝܪ ܕܡܣܬܪܢܘܬܐ، ܝܥܢܝ وزير الدفاع، ܚܕ ܪܫܐ. 21 ܒܚܙܝܪܢ 2017 ܕܐܗܐ ܫܢܬܐ، ܗܘܐ ܠܗ ܗܘ ܡܢܕܝ ܕܒܣܦܪܐ ܗܘܐ ܪܒܐ، ܫܪܝܬܐ ܕمحمد بن نايف ܡܢ ܡܫܬܐܠܢܘܬܐ ܐܝܟ ܬܚܠܘܦܐ، ܘܪܫܡܬܐ ܕܒܪܘܢܗ محمد ܕܗܘܐ ܬܚܠܘܦܐ. ܐܗܐ ܒܬ ܝܗܒܐ ܦܘܢܝܐ ܩܐ ܒܘܩܪܘܟ، ܩܕ ܚܙܝ ܟܡܐ ܒܓܠܕܘܬܐ ܒܪܫܡܐ ܝܠܗ، ܝܢ ܦܘܣܩܢ̈ܐ ܒܫܩܠܐ ܝܢܐ ܐܝܬܘܬܐ ܓܘ Saudi Arabia، ܘܡܬܗܘܝܢܬܐ ܝܠܗ ܩܕ ܩܘܪܒܐ ܥܕܢܐ ܒܒܐ ܒܬ ܪܦܐ ܐܝܕܐ، ܒܬ ܟܠܐ ܠܚܕ ܓܒܐ ܘܬܣܠܡ ܠܟܠܗ ܡܫܬܐܠܢܘܝܬ̈ܐ ܩܐ ܒܪܘܢܗ. ܠܐܟܐ ܠܐ ܡܨܢ ܠܐ ܡܕܟܪܢ ܩܕ محمد بن سلمان 32 ܫܢ̈ܐ ܝܠܗ، ܐܝܬ ܠܗ ܣܢܕܢ̈ܐ ܪܒܐ ܓܘܢܐܝܬ ܡܢ ܥܠܝܡܘܬܐ، ܠܦܘܬ ܕܐܢܐ ܓܘܓܐ ܕܥܒܝܕܐ ܝܠܗ، ܘܡܢ ܢܩܒ̈ܐ ܝܢ ܢܫ̈ܐ. ܥܠܝܡܘܬܐ ܪܒܐ ܒܣܢܕܐ ܝܠܗ ܝܢ ܣܢܕܢܬܐ ܝܠܗ ܕمحمد بن سلمان ܓܪܓ ܕܗܝ ܥܕܢܐ ܢܫܐ، ܘܐܗܐ ܒܬ ܗܘܝ ܠܗ ܡܥܒܕܢܘܬܐ ܝܢ ܟܪ ܪܒܬܐ ܗܝ ܥܕܢܐ ܕܫܩܠ ܠܡܠܟܘܬܐ ܝܢ ܡܫܬܐܠܢܘܬܐ ܕܐܬܪܐ. ܪܒܐ ܨܦܝܝ. ܐܝܟ ܕܒܝܕܥܝܐ ܝܘܚ ܩܕ ܐܝܪܢ ܗܝܘܪܐ ܝܠܗ ܩܐ حوثيين ܓܘ ܝܡܢ، ܘܗܝܘܪܐ ܝܠܗ ܩܐ حشد الشعبي ܓܘ عراق، ܘܗܝܘܪܐ ܝܠܗ ܩܐ حزب الله ܓܘ ܠܒܢܢ. ܣܥܘܕܝܐ ܝܗܝܪܐ ܐܢܝ ܓܒ̈ܐ ܘܫܘܬܐܣ̈ܐ ܕܣܢܐ ܓܘ ܐܬܪܐ، ܐܢ ܗܘܐ ܓܘ عراق ܝܢ ܗܘܐ ܓܘ ܣܘܪܝܐ ܝܢ ܗܘܐ ܟܠ ܕܘܟܬܐ ܕܝܠܗ. ܒܚܫܒܬܘܟ ܒܬ ܗܘܐ ܚܕ ܦܠܫܐ ܒܝܠ ܣܢܐ ܘܫܝܥܐ؟ ܝܕܥܬ، ܠܐܟܐ ܕܝܪܢ ܚܕܟܐ ܗܪ ܡܢ ܐܬܝܬܐ ܕܕܘܢܠܕ ܬܪܡܦ ܘܫܩܠܬܗ ܠܫܘܠܛܢܐ ܡܕܒܪܢ ܐܡܪܝܟܐ، ܘܦܪܝܫܐܝܬ ܡܢ ܒܬܪ ܪܫܡܬܐ ܕܪܝܟܣ ܬܝܠܪܣܘܢ، ܫܩܠܬܗ ܠܡܫܬܐܠܢܘܬܐ ܕܘܙܝܪܘܬܐ ܒܪܝܬܐ، 24 ܣܥܬ̈ܐ ܡܢ ܒܬܪ ܗܕܟ ܐܢ ܬܟܪܝܬܘܢ، ܕܘܢܠܕ ܬܪܡܦ ܚܪܝܫܐ ܥܠ ܬܘܝܬܪ ܟܬܒ ܠܗ: Iran is playing with fire. They don't appreciate how kind President Obama was to them, not me. ܒܐܡܪܐ ܝܠܗ ܩܕ ܐܝܪܢ ܛܒܘܠܐ ܝܠܗ ܒܢܘܪܐ. ܐܝܪܢ ܒܓܪܗ ܝܘܡܐ ܕܬܪܝ ܕܥܪܗ ܥܠ ܐܡܪܝܟܐ ܘܒܩܫܝܘܬܐ ܗܘܡܙܡ ܠܗ ܕܪܩܘܒܠ ܐܡܪܝܟܐ، ܘܐܡܝܪܗ ܐܚܢܢ ܠܐ ܟܠܚ ܡܢ ܛܘܘܪܐ ܕܥܒܕܚ ܥܠ ܨܪܘܚܐ ܕܐܝܬܠܢ. ܚܪܝܫܐ ܡܕܒܪܢܘܬܐ ܐܡܪܝܟܝܬܐ ܪܫܡ ܠܗ ܛܒܩܐ ܐܝܩܘܢܘܡܝܐ ܚܕܬܐ، ܛܒܩܐ ܐܚܪܢܐ ܚܕܬܐ، ܥܠ 13 ܦܪ̈ܨܘܦܐ ܘ12 ܫܘܬܐܣ̈ܐ ܐܝܪܢܝ̈ܐ ܣܢܕܢ̈ܐ ܕܚܘܪܙܐ ܕܨܪܘܚܐ ܕܐܝܪܢ، ܒܚܒܫܐ فيلق القدس، ܘفيلق القدس ܝܕܥܬ ܝܠܗ ܪܒܐ ܐܢܢܩܝܐ. ܪܒܐ ܡܢ ܓܠܝܬ̈ܐ، ܣܦܪܝܘܡܐ، ܦܪܣ ܚܙܘܐ، website ܕܒܕܩܐ ܝܢܐ ܡܢ ܦܘܡܐ ܕܕܝܦܠܘܡܣܝ̈ܐ ܘܦܘܠܝܛܝܩܝ̈ܐ ܕܗܓܘܡܐ ܒܗܡܙܡܢ ܒܝܠ ܬܗܪܢ ܘܪܝܐܕ ܙܝܕ ܠܗܘܢ ܒܫܒܘܥ̈ܐ ܘܝܘܡܢ̈ܐ ܐܚܪ̈ܝܐ، ܘܦܪܝܫܐܝܬ ܡܢ ܒܬܪ ܐܬܝܬܐ ܕܡܚܡܕ ܣܠܡܢ ܠܫܘܠܛܢܐ، ܐܝܡܢ ܕܝܗܘܐ ܬܚܠܘܦܐ ܕܬܚܠܘܦܐ ܡܢ ܩܕܡ ܚܕܟܡܐ ܗܡܙܘܡܐ ܝܘܚ ܗܘܐ، ولي العهد ܐܡܝܪܐ ܝܗܘܐ، ܝܗܒܐ ܝܗܘܐ ܙܘܗܪܐ، ܐܡܝܪܗ ܦܠܫܐ ܒܬ ܢܩܠܢ ܠܗ ܡܢ ܒܪܝܐ ܕܐܝܪܢ ܠܠܒܐ ܕܐܝܪܢ. ܝܥܢܝ ܒܬ ܢܩܠ ܦܠܫܐ ܓܘ ܐܝܪܢ، ܘܐܗܐ ܝܗܘܐ ܚܕ ܙܘܗܪܐ ܝܢ threat ܩܐ ܐܝܪܢ. ܡܢ ܩܕܡ 6 ܣܥܬ̈ܐ website ܪܘܣܝܬܐ ܣܦܘܬܢܝܟ ܟܬܒ ܠܗ ܐܝܪܢ ܘܪܘܣܝܐ، ܡܚܠܝܬܐ، ܐܝܪܢ ܘܣܥܘܕܝܐ ܒܐܘܪܚܐ ܝܢܐ ܠܦܠܫܐ ܡܢ ܒܬܪ ܢܦܠܬܐ ܕܨܪܘܚܐ ܒܠܣܬܝܐ ܥܠ ܪܝܐܕ، 4 ܒܕܐܗܐ ܝܪܚܐ. ܝܕܥܬ، ܗܘ ܨܪܘܚܐ ܕܢܚܝܠܗ ܫܒܬܐ ܕܥܒܪ ܝܗܘܐ threat ܓܘܪܬܐ ܩܐ ܡܠܟܘܬܐ ܕܣܥܘܕܝܐ ܘܩܐ محمد بن سلمان ܕܒܐܘܪܚܗ ܝܠܗ ܕܫܩܠ ܠܡܠܟܘܬܐ ܓܘ ܐܪܫܟܝܬܐ، ܝܥܢܝ عاصمة، ܦܝܕܟ ܕܣܥܘܕܝܐ، ܪܝܐܕ. ܪܒܐ ܕܘܙ، ܐܚܟܝ ܚܕ ܡܢܕܝ ܩܕܡ ܕܐܙܠܚ ܠܕܗܘ ܒܘܩܪܐ ܐܚܪܢܐ، ܓܪܐ ܕܝܣܪܝܠ ܡܘܕܝ ܝܠܗ ܓܘ ܕܐܗܐ ܩܨܬ؟ ܐܝܟ ܕܝܘܚ ܒܫܡܥܝܐ ܩܕ ܐܢܝ ܗܝܘܪܐ ܝܢܐ ܩܐ ܣܥܘܕܝܐ ܘܒܥܝ، ܝܥܢܝ ܐܗܐ ܦܠܫܐ ܒܕܘܟܬܐ ܕܣܥܘܕܝܐ ܫܩܠܐ ܠܗ، ܣܒܒ ܕܡܓܕ ܣܥܘܕܝܐ ܠܐ ܝܠܗ ܗܕܟܐ ܚܝܠܢܬܐ ܩܕ ܡܚܝܐ ܠܐܝܪܢ، ܐܢ ܠܐ ܗܘܝ ܠܗ ܚܕ ܐܬܪܐ ܐܚܪܢܐ ܚܝܠܢܐ، ܐܡܪܝܟܐ ܝܢ ܝܣܪܝܠ. ܘܐܝܟ ܕܦܘܪܡܝ ܠܢ ܩܕ ܝܣܪܝܠ ܫܘܕܪܬܐ ܝܠܗ ܩܐ ܟܠܝܗܝ embassy ܕܝܗ، ܘܒܥܝ ܩܕ، ܝܥܢܝ ܐܗܐ ܩܨܬ ܕحزب الله ܘܐܚܪ̈ܢܐ ܘܐܚܪ̈ܢܐ ܕܪܫܝ ܠܗ. ܪܒܐ ܨܦܝܝ، ܡܝܩܪܘܬܘܟܘܢ ܘܫܡܘܥܢ ܚܙܝܢ̈ܢ ܝܩܝܪ̈ܐ ܝܕܥܝ ܩܕ ܝܣܪܝܠ ܫܢܬܐ 2006 ܥܒܪ ܗܘܐ ܠܗ ܒܦܠܫܐ، ܝܥܢܝ ܩܝܛܐ 2006 ܩܫܝܐ ܥܡ حزب الله. ܘܛܒܚ ܠܗ ܠܪܒܐ ܡܢ infrastructure ܕܐܝܬ ܗܘܐ ܠܗ حزب الله ܘܦܘܪܦܣ ܠܗ ܠܪܒܐ ܡܢ ܡܣܬܪܢܘܝܬ̈ܐ ܝܢ ܡܨܥܬ ܡܣܬܪܢܘܬܐ، دفاع، defense ܕܐܝܬ ܗܘܐ ܠܗ. ܐܝܢܐ ܠܐ ܡܨܐ ܠܗ ܕܦܪܦܣܐ ܠܗ ܟܠܢܐܝܬ ܠܦܘܬ ܐܝܬܘܬܐ ܒܕܘܟܢ̈ܐ ܕܡܫܟܢܢܘܬܐ، ܝܥܢܝ ܐܝܬܘܬܐ ܕܚܙܒ ܐܠܗ ܘܦܠܫܐ ܕܚܙܒ ܐܠܗ ܒܝܠ ܡܕܝܢܝ̈ܐ، ܘܒܝܠ، ܝܥܢܝ ܓܘ residential area ܘܡܕܝܢܬ̈ܐ ܘܡܬܘܬ̈ܐ ܐܚܪ̈ܢܐ. ܗܐ ܡܢ ܫܢܬܐ 2006 ܘܗܠ ܗܕܝܐ ܐܝܪܢ ܒܣܢܕܐ ܝܠܗ ܒܘܫ ܙܘܕܐ، ܘܛܒܘܪܐ ܝܢܐ ܠܟܟ̈ܐ ܙܝܢ̈ܐ ܕܐܝܬ ܗܘܐ ܠܗ ܚܙܒ ܐܠܗ، ܡܘܙܝܕ ܠܗܘܢ ܩܐ ܙܝܢ̈ܐ ܕܐܝܬ ܠܗ، ܩܐ ܨܪܘܚ̈ܐ ܕܐܝܬ ܠܗ، ܘܗܠܒܬ ܐܗܐ ܠܐ ܝܠܗ ܡܢ ܗܢܝܢܐ ܕܝܣܪܝܠ. ܝܣܪܝܠ ܢܝܫܘܗ ܐܢܢܩܝܐ ܝܠܗ ܛܒܚܬܐ ܕܚܙܒ ܐܠܗ ܘܒܥܝܐ ܠܬܚܘܡܐ ܓܪܒܝܝܐ، ܦܪܝܫܐܝܬ ܠܒܢܢ، ܕܐܬܐ ܚܕ ܫܘܠܛܢܐ ܕܗܘܐ ܕܡܝܢܐ ܠܫܘܠܛܢܐ ܕJordan، ܝܢ ܫܘܠܛܢܐ ܕܡܨܪ، ܦܬܚ ܘܝܗܒܠ ܘܫܩܠ ܘܪܫܡܝ ܚܕܐ ܐܘܝܘܬܐ ܕܫܠܡܐ، ܝܢ ܩܛܪܢܘܬܐ ܕܫܠܡܐ ܥܡ ܚܕܕܐ. ܒܬܟܪܐ ܕܫܢܬܐ 1982 ܝܣܪܝܠ ܗܘܐ ܠܗ ܡܓܒܘܪ ܕܥܒܪܐ ܓܘ ܠܒܢܢ ܗܠ ܒܝܪܘܬ. ܚܪܬܐ ܦܠܝܛ ܠܗ ܡܢ ܒܬܪ ܕܗܘ ܕܘܪܪܐ ܝܢ نضال ܘܡܩܝܬܐ ܘܫܪܟܐ ܘܚܣܪܘܢܝܐ ܕܗܘܐ ܠܗܘܢ ܥܕܢܐ ܕܚܕ ܓܝܣܐ ܥܒܪܐ ܝܠܗ ܓܘ ܚܕ ܐܬܪܐ، ܘܦܪܝܫܐܝܬ ܕܘܟܢ̈ܐ ܕresidential ܝܢ مناطق سكنية ܠܐ ܗܘܝ ܠܗ ܪܒܐ ܡܢܬܝܬܐ ܘܚܙܝܐ ܠܢ ܡܢܕܪܫ ܐܗܐ ܓܘ ܫܢܬܐ 2003 ܥܕܢܐ ܕܐܡܪܝܟܝ̈ܐ ܥܒܪܗܘܢ ܓܘ ܒܨܪܐ، ܡܘܨܠ، ܒܓܕܕ ܘܫܪܟܐ ܕܕܘܟܢ̈ܐ ܐܚܪ̈ܢܐ ܟܡܐ. So ܡܢ ܗܢܝܢܐ ܕܝܗܘܕܝ̈ܐ ܝܠܗ ܩܕ ܕܪܢܢܐ، ܚܕܐ ܓܗܐ ܐܚܪܬܐ ܒܕ ܡܦܠܚܢ ܐܗܐ، ܘܐܝܕܐ، ܐܝܟ ܕܒܐܡܪܐ ܝܠܗ محمد بن سلمان، ܐܝܕܬܐ ܕܐܝܪܢ ܩܛܝܠܐ ܡܢ ܕܐܢܐ ܓܒܢ̈ܐ. ܝܕܥܬ ܚܙܒ ܐܠܗ ܝܠܗ ܓܘ ܠܒܢܢ، ܓܘ ܣܘܪܝܐ، ܐܘܦ ܓܘ ܥܝܪܩ، ܥܝܪܩ ܕܐܕܝܐ. ܝܡܢ. So ܐܗܐ ܝܠܗ proxy ܦܠܫܐ. ܘܩܕ ܝܗܒܢ ܡܢܕܪܫ ܓܘܘܒ ܠܕܗܘ ܒܘܩܪܐ ܐܚܪܢܐ ܕܡܢ ܩܕܡ ܕܐܗܐ ܒܘܩܪܐ ܕܒܘܩܪ ܗܘܐ ܠܘܟ ܩܕ ܦܠܫܐ ܗܘܝ ܒܝܠ ܐܝܪܢ ܚܪܝܫܐ ܘسعودية ܚܪܝܫܐ، ܠܐ ܝܕܥܢ ܗܠ ܗܕܝܐ ܦܠܫܐ ܝܢܐ ܡܨܥܝܘܬܐ ܕܐܚܪ̈ܢܐ ܓܒ̈ܐ ܘܫܘܬܐܣ̈ܐ ܬܠܝܬܝ̈ܐ، ܐܝܟ ܕܝܢܐ حوثيين ܓܘ ܝܡܢ، ܐܝܟ ܕܝܠܗ ܚܙܒ ܐܠܗ ܓܘ ܠܒܢܢ ܘܣܘܪܝܐ، ܐܝܟ ܕܝܠܗ حشد الشعبي ܓܘ ܥܝܪܩ ܘܫܪܟܐ. ܐܢ ܐܗܐ ܠܐ ܡܛܝ ܠܗ ܠܚܕ ܦܠܛܐ، ܝܥܢܝ ܐܗܐ proxy، ܦܠܫܐ ܕproxy، ܐܢܐ ܗܡܘܢܐ ܝܘܢ ܠܝܬ ܚܕ ܡܢܕܝ ܐܚܪܢܐ ܩܡ سعودية، ܝܢ طهران ܘرياض، ܐܠܐ ܚܪܝܫܐ ܫܪܝ ܡܚܝܐ ܚܕ ܠܕܗܘ ܐܚܪܢܐ. ܪܒܐ ܨܦܝܝ. ܡܘܕܝ ܝܠܗ ܕܥܬܝܕ ܕܐܪܒܝܠ ܒܬܪ ܕܐܗܐ ܡܦܠܬܐ ܕܗܘܐ ܠܗ ܒܥܕܢܐ ܕاستفتاء؟ ܗܕܝܐ ܒܬ ܐܙܠܚ ܠܓܪܒܝܐ ܕܥܝܪܩ ܘܥܝܪܩ ܘܗܡܙܡܚ ܒܘܬ ܕܐܗܐ ܟܘܬܫܐ ܘܦܪܝܫܐܝܬ ܡܢ ܒܬܪ ܡܬܦܢܝܢܘܬܐ. ܗܠܒܬ ܒܬܪ ܚܣܪܬܐ ܕܝܗ ܕܐܢܝ مناطق المتنازع عليها ܘܟܪܟܘܟ. ܐܢܝ ܟܠܗ ܚܣܝܪܐ ܠܗܘܢ، ܚܘܟܡܐ ܫܩܝܠܐ ܠܗ. Yes, yes, yes. ܒܝܕܥܝܐ ܗܐ ܡܢ 25 ܒܐܝܠܘܠ، ܡܢ ܒܬܪ ܕܐܗܐ ܡܬܦܢܝܢܘܬܐ، ܕܗܝܟ ܚܕ ܐܬܪܐ ܘܠܐ ܓܒܐ ܓܘܢܐܝܬ ܓܘ ܥܝܪܩ ܘܠܐ ܓܘ ܒܪܝܐ ܕܥܝܪܩ ܡܘܕܝܐ ܝܠܗ ܒܝܗ. ܪܫ ܘܙܝܪܐ حيدر العبادي ܟܠ ܫܒܘܥܐ ܝܘܡ ܬܠܬܒܫܒܐ ܟܐ ܦܠܛ press conference ܘܟܐ ܗܡܙܡ ܒܘܬ ܩܘܡܝܬ̈ܐ ܕܒܗܘܝܐ ܝܢܐ. ܓܘ ܕܐܗܐ press conference ܐܚܪܝܐ، ܝܘܡ ܬܠܬܒܫܒܐ ܕܥܒܪ، ܐܡܝܪܗ ܐܝܬܠܢ ܫܡܢ̈ܐ ܕܐܢܝ ܓܪܘܒܐ ܝܢܐ ܙܥܙܥܬܐ، shake ܥܒܕܝ، unsettle ܥܒܕܝ ܓܘ ܦܢܝܬ̈ܐ ܕܫܩܝܠܐ ܠܢ ܗܕܝܐ ܝܢ ܫܘܠܛܢܐ ܕܥܝܪܩ ܙܒܛܢܐ ܝܠܗ ܥܠܗ، ܦܢܝܬ̈ܐ ܕܐܝܬ ܥܠܗ ܕܘܪܫܐ. ܒܐܡܪܐ ܝܠܗ ܐܝܬܢ ܚܕܟܡܐ ܫܡܢ̈ܐ ܒܝܕܥܝܐ ܝܠܗ، ܠܐ ܓܠܝܚܐ ܝܠܗ، ܐܚܟܝ ܒܐܡܪܐ ܝܠܗ، ܓܪܘܒܐ ܝܢܐ ܕܥܒܕܝ ܙܥܙܥܬܐ ܬܡܐ. ܥܒܕܝ ܕܪܐ ܠܗ ܠܘܡܐ، ܛܘܠܬܐ ܒܥܕܢܐ. ܝܥܢܝ، ܐܗܐ ܐܚܟܝ ܓܪܘܒܐ ܝܢܐ ܕܥܪܩܠܝ. ܛܘܠܐ ܝܢܐ ܒܥܕܢܐ، ܣܒܒ ܐܝܟ ܒܝܕܥܝܐ ܘܐܢܐ ܗܡܘܢܐ ܝܘܢ ܒܘܫܝܘܬܐ ܕܚܙܝܢ̈ܐ ܝܕܥܝ، ܡܢ ܒܬܪ ܫܩܠܬܐ ܕܟܪܟܘܟ ܘܚܪܬܐ ܬܣܠܡܬܐ ܕܚܕܟܡܐ ܡܢ ܦܢܝܬ̈ܐ ܕܐܝܬ ܥܠܝܗܝ ܕܘܪܫܐ ܕܠܐ ܦܠܫܐ ܒܝܕ ܩܘܪܕܝܐ ܓܪܫ ܠܗܘܢ، ܦܫܡܪܓܐ ܓܪܫ ܠܗܘܢ ܡܢ ܬܡܐ، ܗܘܐ ܠܗܘܢ ܚܕܟܡܐ ܫܓܘܫܝ̈ܐ ܓܘ ܚܕܟܡܐ ܦܢܝܬ̈ܐ. ܘܩܛܠܐ ܗܘܐ ܠܗܘܢ ܡܢ ܬܪܘܢܬܐ ܕܓܒܢ̈ܐ. ܚܪܬܐ ܥܒܕܝ ܪܫܡ ܠܗ ܚܕܐ ܣܝܥܬܐ ܡܢ ܓܝܣܐ ܝܢ ܐܚܝܕܐ، officers، ܘܪܒ ܚܝܠܐ ܘܦܫܡܪܓܐ ܬܒ ܠܗܘܢ ܩܐ ܡܬܚܐ ܕܬܪܝ ܝܘܡܢ̈ܐ ܣܘܙܓܪ ܠܗܘܢ ܠܟܠ ܡܢܕܝ. ܚܕܟܡܐ ܡܒܘܥ̈ܐ ܒܐܡܪܐ ܝܗܘܐ ܩܕ ܦܫܡܪܓܐ ܐܡܝܪܗܘܢ ܩܐ ܓܝܣܐ ܥܝܪܩܝܐ: ܟܘܡܐ ܕܒܥܝܬܘܢ ܐܚܢܢ ܗܙܪ ܝܘܚ. ܟܘܡܐ ܕܒܥܝܬܘܢ ܗܙܪ ܝܘܚ، ܐܚܟܝ ܠܐ ܥܒܪܝܬܘܢ ܠܐܪܒܝܠ، ܠܐ ܡܛܝܬܘܢ ܠܐܪܒܝܠ. ܐܢܐ ܡܘܟܡܬܐ، مسودة، ܥܒܝܕܐ ܝܗܘܐ، ܣܘܙܓܪܐ ܝܗܘܐ ܥܠܘܗ، ܥܠ ܕܐܢ ܢܘܩܙ̈ܐ، ܐܡܝܪܗ ܒܠܒܠܚ ܠܗ ܩܐ ܡܕܒܪܢܘܬܐ ܩܘܪܕܝܬܐ، ܕܝܪܚ ܠܐܪܒܝܠ، ܘܚܪܬܐ ܒܬ ܡܕܥܚ ܠܘܟܘܢ. ܚܫ ܠܗܘܢ ܠܐܪܒܝܠ، ܓܘ ܕܐܝܐ ܥܕܢܐ ܕܘܢܠܕ ܬܪܡܦ ܫܘܚܠܦ ܠܗ ܟܠܝܬܗ، ܫܘܪܐ ܠܗ ܗܡܙܘܡܐ ܒܩܫܝܘܬܐ ܚܕܟܐ ܥܡ ܥܒܕܝ، ܠܦܘܬ حشد الشعبي ܘܐܝܪܢ. ܗܠܒܬ ܐܗܐ ܡܢܕܪܫ ܐܝܬ ܠܗ ܐܣܘܪܐ ܒܣܥܕ الحريري ܘܒحزب الله ܘܒشيعة ܘسنة، ܒܫ ܐܡܪܚ ܠܗ سعودية. ܘܚܫܬܗ، ܘܦܪܝܫܐܝܬ ܚܫܬܐ ܕܥܒܕܝ، ܗܘ ܚܙܘܩܝܐ ܕܩܡ ܥܒܕ ܠܗ ܬܘܪܟܝܐ، ܐܝܪܢ ܘسعودية، ܩܡ ܚܬܡ ܠܗ ܓܘ سعودية، ܘܦܬܚܬܐ ܕسعودية العراق، ܘܝܗܒܠܬܐ ܕܩܘܠܐ، ܫܪܬܚܬܐ، ܝܢ investment، استثمارات، ܒܠܝܘܢ̈ܐ ܕܕܘܠܪ̈ܐ ܓܘ عراق. ܐܗܐ ܚܕܟܐ ܥܒܕ ܠܗ ܩܐ ܡܕܒܪܢܘܬܐ ܐܡܪܝܟܝܬܐ ܠܐ ܪܗܬ. ܛܠܒ ܠܗ ܡܢ ܥܒܕܝ ܛܪܕܬܐ ܕܟܠܗ ܩܪܒܬܢ̈ܐ ܕܐܣܝܪ̈ܐ ܝܢܐ ܒܐܝܪܢ ܝܢ ܦܠܫ̈ܐ ܐܝܪܢܝ̈ܐ ܕܐܝܬ ܓܘ عراق. ܓܘ ܕܗܝ ܥܕܢܐ ܒܚܫܒܢ ܚܕ signal ܡܛܐ ܠܗ ܩܐ ܡܕܒܪܢܘܬܐ ܩܘܪܕܝܬܐ ܩܕ ܟܠܝܬܐ ܕܐܡܪܝܟܐ ܗܘܐ ܠܗ ܫܚܠܘܦܐ. ܕܝܪܢ ܠܕܐܢܐ ܓܡܥܝܬ̈ܐ، ܦܫܡܪܓܐ ܕܝܪܗܘܢ ܝܘܡܐ ܕܬܠܬܐ، ܐܡܝܪܗܘܢ ܐܚܢܢ ܠܐ ܝܘܚ ܣܙܓܘܪܐ ܠܕܐܢܐ ܢܘܩܙ̈ܐ. ܥܒܕܝ ܩܡ ܝܗܒܠ ܠܗܘܢ ܥܕܢܐ. ܗܕܝܐ ܒܣܦܪܐ ܝܢܐ ܕܟܠܝܬܐ ܕܡܕܒܪܢܘܬܐ ܕܩܘܪܕܝܬܐ ܕܫܚܠܦܝ ܝܢ ܝܗܒܝ ܦܘܢܝܐ ܠܡܢܕܝ ܕܥܒܝܕܐ ܝܗܘܐ، ܣܘܙܓܪܐ ܝܗܘܐ ܥܠܘܗ. ܡܢ ܕܗܘ ܓܒܐ ܐܚܪܢܐ ܐܝܟ ܕܒܫܡܥܝܬ ܓܘ ܕܐܗܐ press conference ܐܚܪܝܐ، ܥܒܕܝ ܝܗܒܠ ܠܗ ܩܘܠܐ ܦܪܥܬܐ ܕܗܩܐ ܕܟܠܗ ܦܠܚ̈ܐ ܕܐܩܠܝܡܐ. ܡܢ ܩܕܡ ܬܪܝ ܫܒ̈ܬܐ ܐܗܐ ܩܘܠܐ ܝܗܒܐ ܫܘܕܪ ܠܗܘܢ ܩܐܠܗ ܚܕ ܣܕܪܐ ܠܐ، ܝܥܢܝ، ܠܐ ܠܘܓܝܩܝܐ، خيالي ܐܡܪܐ ܝܗܘܐ، ܚܕܟܡܐ ܡܘܕܟܪ ܠܗܘܢ 1 ܡܠܝܘܢ، 1 ܡܠܝܘܢ ܘ300 ܐܠܦ̈ܐ ܦܠܚ̈ܐ. ܕܩܐܝܬ، ܒܘܫܝܘܬܐ ܕܡܨܥܐ ܓܘܝܐ ܡܢ ܐܩܠܝܡܐ ܘܡܢ ܫܘܬܐܣ̈ܐ ܬܒܝܠܝ̈ܐ ܘܡܢ ܒܓܕܕ ܒܐܡܪܐ ܝܢܐ ܩܕ ܐܝܬ 481,249، ܩܘܪܒܐ ܕ500 ܐܠܦ̈ܐ ܦܠܚ̈ܐ ܕܝܢܐ ܬܗܘܟܡܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܘܠܝܐ ܝܠܗ ܫܘܠܛܢܐ ܕܒܓܕܕ. ܡܢ ܩܕܡ ܚܕܟܐ ܫܡܥ ܠܢ ܩܕ ܢܝܓܪܒܢ ܐܡܝܪܗ ܐܢܐ ܒܬ ܬܣܠܡܢ ܟܠܗ ܡܥܒܪܝܬ̈ܐ ܕܢܘܛܐ ܝܢ ܙܘܙ̈ܐ ܕܢܘܛܐ ܩܐ ܒܓܕܕ، ܐܚܟܝ ܦܪܥ ܠܢ 17 ܐܡܘܢ̈ܐ، 17% ܡܢ ܡܣܬܐ. ܘܝܕܥܬ ܓܘ ܡܫܪܪܬܐ ܕܡܣܬܐ ܕܗܘܐ ܠܗ ܓܘ ܦܪܠܡܢ ܕܒܓܕܕ ܒܫܒܘܥܐ ܕܥܒܪ، ܩܛܥ ܠܗܘܢ ܩܕ ܣܗܡܐ ܕܐܩܠܝܡܐ ܒܬ ܗܘܐ 12.6 ܐܡܘܢ̈ܐ، 12.6%، ܠܐ 17. ܘܐܡܝܪܗܘܢ ܩܕ ܐܗܐ 17 ܠܐ ܝܕܥܚ ܡܐܝܟܐ ܝܠܗ ܐܬܝܬܐ، ܣܒܒ ܠܐ ܓܘ constitution ܐܝܬܢ ܐܗܐ ܪܩܡܐ، ܘܠܐ ܗܘܝܐ ܝܢܐ ܣܙܓܪܬܐ، ܐܚܟܝ ܐܢ ܝܠܗ ܗܘܝܬܐ ܣܙܓܪܬܐ، ܝܠܗ ܗܘܝܬܐ ܦܪܨܘܦܝܬܐ ܒܝܠ ܦܘܠܝܛܝܩܝ̈ܐ ܒܥܕܢܐ ܘܡܘܙܝܕܘܗ ܝܢܐ. So، ܢܝܓܪܒܢ ܒܐܡܪܐ ܝܠܗ ܒܥܝܢ ܬܣܠܡܢ، ܗܙܪ ܬܣܠܡܢ ܠܟܠܗ ܡܥܒܪܐ ܘܟܠܗ ܡܥܒܪܝܬ̈ܐ ܕܢܘܛܐ، ܐܚܟܝ ܝܗܒܝ ܠܢ 17 ܓܘ ܐܡܐ. ܗܠܒܬ، ܡܛܠܒ̈ܐ ܕܦܝܫܡܪܓܐ ܝܢ ܡܛܠܒ̈ܐ ܕܐܩܠܝܡܐ ܡܙܝܘܕܐ ܝܢܐ، ܘܡܛܠܒ̈ܐ ܒܓܕܕ ܕܐ ܡܙܝܘܕܐ ܝܢܐ، ܐܢܐ ܗܡܘܢܐ ܝܘܢ ܒܬ ܗܘܝܐ compromise، ܒܬ ܝܬܒܝ ܘܥܒܕܝ compromise ܠܪܒܐ ܡܢܕܝܢ̈ܐ. ܕܐܟܝ ܒܘܬ ܕܐܢܝ ܕܝܢܐ ܐܡܪܚ ܠܗܘܢ التغيير، ܝܢ ܐܢ جماعة جلال طلباني ܐܢܝ ܕܗܘܐ ܠܗܘܢ ܡܢ ܚܘܟܡܐ ܘܗܠܒܬ ܦܝܫܐ ܝܢܐ ܗܘܝܐ promise، ܝܥܢܝ ܡܘ ܒܝܗܒܝ ܠܗܘܢ. ܐܗܐ ܡܢܕܝ ܠܐ ܝܢܐ ܡܕܟܘܪܐ، ܗܝܟ ܥܕܢܐ ܠܐ ܝܢܐ ܡܕܟܘܪܐ ܐܘܦ ܚܕ ܡܢ ܫܘܬܐܣ̈ܐ ܝܢ ܐܢܝ ܓܒܢ̈ܐ. ܝܕܥܬ ܐܝܬ ܟܘܬܫܐ ܩܘܪܕܝܐ، ܩܘܪܕܝܐ، ܝܥܢܝ ܚܘܫ ܐܡܪܚ تغيير ܘܒܪܙܢܝ، ܓܒܐ ܕܝܡܘܩܪܛܝܐ ܕܒܪܙܢܝ، ܐܝܬ ܟܘܬܫܐ ܣܘܠܝܡܢܝܐ، ܓܘܝܐ، ܓܘܝܐ، ܒܝܠ ܓܒܐ ܐܬܪܝܐ، ܝܢ ܚܘܝܕܐ ܐܬܪܝܐ ܕܛܠܒܢܝ، ܬܪܝ ܣܗܡܐ ܝܢܐ. ܐܝܟ ܕܝܕܥܬ ܩܘܒܕ ܝܠܗ ܚܠܦ ܡܕܒܪܢܐ ܘܝܠܗ ܡܢ ܒܪܙܢܝ، ܐܚܘܢܗ ܗܘܐ ܓܘܪܐ ܘܝܡܗ ܘܚܬܗ ܝܢܐ ܕܪܩܘܒܠ ܒܪܙܢܝ. ܗܪ ܒܕܗܝ ܥܕܢܐ ܟܘܬܫܐ ܐܝܬܢ ܒܝܠ ܚܕܟܡܐ ܗܕܡ̈ܐ ܕܛܠܒܢܝ ܓܘ ܣܘܠܝܡܢܝܐ ܘܒܝܠ تغيير. ܝܕܥܬ ܒܘܫܝܘܬܐ ܕܗܕܡ̈ܐ تغيير ܝܢܐ ܓܘ ܣܘܠܝܡܢܝܐ ܘܚܠܒܓܐ ܘܐܢܝ ܕܘܟܢ̈ܐ. So ܗܠܐ ܟܘܬܫܐ ܒܝܠܗ ܒܫܒܩܐ ܝܢܐ ܕܐܪܩܠܝ ܐܢ ܢܫܪܝܬ̈ܐ. ܐܢ ܚܕ ܓܒܐ، ܡܢ ܕܗܘ ܓܒܐ ܐܚܪܢܐ، ܥܒܕܝ ܘܫܘܠܛܢܐ ܕܒܓܕܕ ܒܣܦܪܐ ܝܠܗ ܫܪܐ ܗܘ ܩܛܪܐ ܒܘܫ ܩܢܛܐ ܕܐܝܬ ܒܝܠܗ ܘܒܝܠ ܐܪܒܝܠ، ܐܝܟ ܕܡܘܕܟܪܢ ܚܕܟܡܐ ܡܢ ܩܕܡ ܗܕܝܐ، ܩܕ ܐܗܐ ܩܛܪܐ ܕܣܘܠܝܡܢܝܐ، ܚܠܒܓܐ ܘܟܪܟܘܟ ܫܪܝ ܠܗ ܟܠܢܐܝܬ. ܡܢ ܩܕܡ ܥܕܢܐ ܥܒܕܝ ܘܫܘܠܛܢܐ ܩܘܘܠ ܠܗ ܗܘܐ ܘܠܐ ܐܚܟܝ ܩܘܠܐ، ܐܗܐ ܝܠܗ، ܝܥܢܝ، ܣܘܙܓܪܬܐ ܥܠܗ، ܩܕ ܦܠܚ̈ܐ ܕܟܠܗ ܐܢܝ ܕܒܚܝܐ ܝܢܐ ܓܘ ܐܘܚܕܢܐ ܕܣܘܠܝܡܢܝܐ ܘܚܠܒܓܐ ܘܟܪܟܘܟ ܘܫܪܟܐ ܕܕܘܟܢ̈ܐ ܐܚܪ̈ܢܐ، ܩܪܝܬ̈ܐ ܘܡܬܘܬ̈ܐ ܬܒܥ ܥܠܗ ܚܘܟܡܐ ܕܒܓܕܕ ܒܬ ܦܪܥܝ ܗܩܐ ܝܢ ܡܥܫܐ ܕܐܢܐ ܦܠܚ̈ܐ ܕܐܢܝ ܦܢܝܬ̈ܐ. ܪܒܐ ܨܦܝܝ. ܕܥܬܝܕ ܐܘܡܬܢ. ܡܢ ܩܕܡ ܕܐܙܠܚ ܠܕܥܬܝܕ ܕܐܘܡܬܢ، ܒܟܪܝܘܬܐ ܒܥܝܢ ܐܚܟܝ ܕܩܪܢ، ܝܢ ܡܕܟܪܢ ܚܕܟܡܐ مؤشرات، ܚܕܟܡܐ ܪܡܙ̈ܐ، ܚܕܟܡܐ indicators، ܒܚܙܝܐ ܝܘܚ ܫܘܚܠܦܐ. ܡܢ ܩܕܡ ܚܕܟܡܐ ܒܫܪܝܬܐ ܐܡܪܝ، ܒܚܙܝܐ ܝܘܚ ܓܒܢ̈ܐ ܫܚܠܘܦܐ ܝܢܐ، ܥܒܕܐ ܝܢܐ ܐܘܝܘܬܐ ܡܢ ܓܒܢ̈ܐ ܕܠܝܬ ܗܘܐ ܠܗܘܢ ܐܣܘܪܐ ܕܥܒܪ ܡܢܗ، ܝܢ ܒܥܠ ܕܒܒܐ ܗܘܐ ܕܝܫ ܡܢܗ. ܥܕܢܐ ܥܕܢܬ̈ܐ ܐܚܪ̈ܝܐ ܒܚܙܝܐ ܝܘܚ ܩܪܒܢܬܐ ܕܒܪܙܢܝ ܠܐܝܪܢ ܘܚܘܛܛܐ ܠܩܛܥܬܐ ܕܐܣܘܪ̈ܐ ܥܡ ܐܡܪܝܟܐ، ܘܦܪܝܫܐܝܬ ܝܕܥܬ ܡܢ ܒܬܪ ܡܬܦܢܝܢܘܬܐ، ܟܠܝܬܐ ܕܐܡܪܝܟܐ ܪܒܐ ܩܫܝܐ ܝܗܘܐ. ܪܒܐ ܩܫܝܐ ܝܗܘܐ. ܒܪܙܢܝ ܩܘܪܒܢܐ ܠܦܬܠܬܐ ܦܘܠܝܛܝܩܝܬܐ، ܐܝܟ ܕܐܡܪܬ، ܒܥܝ ܦܪܬܠ، ܝܢ ܦܘܪܬܠܗ ܠܓܒܐ ܕܐܝܪܢ، ܘܐܗܐ ܒܬ ܡܟܪܒܐ ܪܒܐ ܩܐ ܘܫܢܓܛܢ. ܐܝܟ ܚܘܫܝܬܐ ܕܐܡܦܘܪܐ ܦܪܝܣܐ ܒܝܕ NRT ܒܠܫܢܐ ܥܪܒܝܐ، ܒܝܗܒܐ ܝܢܐ ܐܪܒܥܐ ܢܘܩܙ̈ܐ ܕܐܗܐ ܦܪܬܠܬܐ، ܡܕܟܪܢ ܠܗܘܢ ܒܟܪܝܘܬܐ، ܐܓܪܬܐ ܫܘܕܪܬܐ ܝܢ ܟܬܒܐ ܫܘܕܪܐ ܒܝܕ ܒܪܙܢܝ ܩܐ ܩܣܡ ܣܘܠܝܡܢܝ، ܒܣܡܬܐ ܕܪܝܫܐ، ܡܢ ܒܬܪ ܡܘܬܐ ܕܒܒܐ ܕܣܘܠܝܡܢܝ. ܒܪܙܢܝ ܫܘܕܪܐ ܐܓܪܬܐ ܐܝܟ ܒܝܕܥܝܐ ܩܐ ܩܣܡ ܣܘܠܝܡܢܝ. ܐܟܐ. ܬܪܝ، ܓܘܓܐ ܦܘܠܝܛܝܩܝܐ ܒܥܕܢܬ̈ܐ ܐܚܪ̈ܝܐ ܒܝܠ ܓܒܐ ܕܝܡܘܩܪܛܝܐ ܕܒܪܙܢܝ ܘܡܕܒܪܢܐ ܓܘ ܬܗܪܢ. ܝܘܡܐ ܕܬܪܘܫܒܐ ܕܥܒܪ ܣܘܚܒܪܗ ܠܡܟܬܒܐ ܕܒܪܙܢܝ ܚܕܐ ܩܝܘܡܘܬܐ ܝܢ delegation ܚܒܝܫܐ ܡܢ ܦܩܘܕܐ ܕܢܛܘܪܐ ܕܩܘܡܐ ܐܝܪܢܝܐ، حرس ثورة، ܘܡܫܬܐܠܢ̈ܐ ܐܚܪ̈ܢܐ. ܐܢܐ ܦܝܫ ܠܗܘܢ ܩܘܒܠܐ ܒܫܝܢܐ ܓܘ ܡܟܬܒܐ ܕܒܪܙܢܝ ܒܝܕ ܣܘܕܕ ܠܒܪܙܢܝ، ܐܚܘܢܐ ܙܥܘܪܐ ܕܡܣܥܘܕ. ܣܒܒ ܗܘ ܝܠܗ ܡܕܒܪܢܐ ܕܡܟܬܒܐ. ܐܗܐ ܐܬܐ ܠܗ ܡܢ ܒܬܪ ܚܙܘܩܝܐ ܕܐܕܗܡ ܠܒܪܙܢܝ، ܡܫܬܐܠܢܐ ܕܛܘܟܣ̈ܐ ܕܓܒܐ ܕܝܡܘܩܪܛܝܐ ܕܒܪܙܢܝ ܓܘ ܣܘܠܝܡܢܝܐ ܩܐ ܬܗܪܢ، ܘܓܡܥܬܗ ܥܡ ܚܠܦ ܡܕܒܪܢܐ ܕܐܝܪܢ، ܐܝܣܚܩ ܓܗܢܟܝܙܝ. ܘܡܘܡܛܝ ܠܗ ܩܬܗ ܐܓܪܬܐ ܣܦܬܢܝܬܐ ܝܢ شفوية، verbal message، ܡܢ مسعود البرزاني. ܡܒܘܥ̈ܐ ܐܚܪ̈ܢܐ ܡܫܘܪܪ ܠܗܘܢ ܣܕܕ البرزاني ܩܐ ܩܝܡܘܬܐ ܐܝܪܢܝܬܐ ܐܡܝܪ ܗܘܐ ܠܗ ܝܢ ܐܡܝܪܗ، ܐܚܢܢ ܠܝܬ ܠܢ ܦܝܫܐ ܕܚܝܠܘܬܐ، trust، ܝܢ ثقة ܒܝܕ ܐܡܪܝܟܝ̈ܐ. ܢܘܩܙܐ ܬܠܝܬܝܐ، ܓܘ ܬܦܩܬܐ ܕܒܪܙܢܝ ܥܡ ܦܪܣܩܠܐ ܕ NPR ܐܡܝܪܗ ܕܐܣܘܪ̈ܢ ܥܡ ܘܫܢܓܛܢ ܣܪܝ ܠܗܘܢ ܡܢ ܒܬܪ ܝܗܒܠܬܐ ܕܦܣܣܐ ܩܐ ܓܝܣܐ ܥܝܪܩܝܐ ܕܙܒܛܢ ܐܪ̈ܥܬܐ ܕܐܝܬ ܗܘܐ ܥܠܝܗܝ ܕܘܪܫܐ ܘܦܪܝܫܐܝܬ ܟܪܟܘܟ. ܢܘܩܙܐ ܪܒܝܥܝܐ، ܓܪܒܝܐ ܕܥܡܐ، ܝܢ ܓܪܒܝܐ ܕܥܝܪܩ ܘܥܡܐ ܩܘܪܕܝܐ ܘܟܠܝܬ̈ܐ ܡܢ ܐܡܪܝܟܐ، ܟܕ ܒܚܙܝܐ ܝܢܐ ܪܒܐ ܡܢ ܩܘܪܕܝ̈ܐ ܡܚܙܘܝܐ ܝܢܐ ܠܐ ܪܗܬܘܬܝܗܝ ܡܢ ܐܡܪܝܟܐ، ܝܢ cameras NRT ܡܘܚܙܐ ܠܗܘܢ ܪܘܫܡܐ ܘܪܡܙܐ، لافتات، ܝܢ signboard ܓܘ ܓܪܒܝܐ، ܓܘ ܐܪܒܝܠ ܦܪܝܫܐܝܬ، ܒܟܬܒܐ ܕܪܩܘܒܠ ܐܡܪܝܟܐ. ܫܒܘܥܐ ܕܥܒܪ، ܒܪܙܢܝ ܛܠܝܒܐ ܝܗܘܐ ܕܫܩܠ ܗܘܐ visa ܝܢ ܒܥܝ ܗܘܐ ܣܚܕܪ ܗܘܐ ܠܘܫܢܓܛܢ. ܡܕܒܪܢܘܬܐ ܐܡܪܝܟܝܬܐ، ܝܢ ܒܝܬܐ ܚܘܪܐ، ܫܘܕܪܗ ܐܓܪܬܐ ܩܐ ܒܪܙܢܝ، ܗܘ ܕܒܥܐ ܫܩܠ visa ܘܠܝ ܝܠܗ ܕܐܙܠ ܒܓܕܕ، ܘܗܡܙܡ ܡܢ ܘܙܝܪܘܬܐ ܒܪܝܬܐ ܓܘ ܒܓܕܕ، ܘܙܝܪܘܬܐ ܕܥܝܪܩ، ܒܚܫܒܢ ܐܗܐ ܚܕܐ ܐܓܪܬܐ ܩܫܝܬܐ ܝܗܘܐ ܩܐ ܒܪܙܢܝ. ܬܡܐ ܘܙܝܪܘܬܐ ܒܪܝܬܐ ܒܬ ܡܪܝܙܐ ܘܡܚܫܚܐ، ܘܐܢ ܡܚܫܚܝܬ̈ܐ ܘܡܪܝܙܝܬ̈ܐ ܒܬ ܫܕܪܐ ܠܗܘܢ ܩܐ embassy ܕܝܢ ܓܘ ܒܓܕܕ، ܘܚܪܬܐ embassy ܒܬ ܫܕܪܝ ܠܗܘܢ ܩܐ ܘܙܝܪܘܬܐ ܒܪܝܬܐ ܕܐܡܪܝܟܐ، ܦܘܬ ܝܗܒܠܬܐ ܕvisa ܝܢ ܠܐ ܩܐ ܟܠ ܦܪܨܘܦܐ ܘܡܫܬܐܠܢܐ ܕܐܬܐ. ܐܟܐ ܡܢ ܕܗܘ ܓܒܐ ܐܚܪܢܐ، ܐܝܟ ܕܒܝܕܥܝܐ ܕܟܠܝܬ̈ܐ ܕܬܘܪܟܝܐ ܪܒܐ ܩܫܝܐ ܝܗܘܐ ܡܢܕܪܫ ܡܢ ܒܬܪ ܡܬܦܢܝܢܘܬܐ ܥܡ ܒܪܙܢܝ ܘܫܘܠܛܢܐ ܕܐܪܒܝܠ. ܝܪܚܐ ܕܕܘܫܐ، honeymoon، ܫܘܪܝ ܗܘܐ ܠܗ ܡܢ 2007، 2008، ܗܠ 25 ܒܐܝܠܘܠ، ܝܢ ܡܢ ܩܕܡ 25 ܒܐܝܠܘܠ 2017، ܦܪܩ ܠܗ. ܗܘܐ ܠܗ divorce. ܐܢܩܪܐ، ܗܘܐ ܠܗ divorce، طلاق، ܗܘܐ ܠܗ ܕܘܠܪܐ. ܢܝܫܪܒܢ ܒܪܙܢܝ ܡܘܩܪܒ ܗܘܐ ܠܗ ܒܥܘܬܐ ܠܣܚܒܪܬܐ ܠܐܢܩܪܐ ܘܬܦܩܬܐ ܒܝܕ ܪܓܒ ܛܝܒ ܐܪܕܘܓܢ، ܪܫ ܘܙܝܪ̈ܐ ܐܡܝܪܗ، ܐܚܢܢ ܡܘܩܪܒܐ ܠܢ ܐܗܐ ܒܥܘܬܐ ܩܐ ܡܕܒܪܢܐ ܕܐܬܪܐ ܐܪܕܘܓܢ، ܘܣܦܪܚ ܐܘܢ ܕܫܩܠ ܩܛܥܬܐ. ܐܘܦ ܐܗܐ ܝܗܘܐ ܚܕ setback ܩܐ ܓܪܒܝܐ ܕܥܝܪܩ. ܕܥܪܚ ܠܕܗܘ ܒܘܩܪܘܟ ܐܢܢܩܝܐ، ܕܥܬܝܕ ܕܝܢ ܐܚܢܢ ܒܘܫܝܘܬܐ ܕܫܘܬܐܣ̈ܐ ܬܒܝܠܝ̈ܐ، UNAMI، United Nations، ܐܬܪ̈ܘܬܐ، ܡܫܬܐܠܢ̈ܐ ܐܡܪܝܟܝ̈ܐ ܡܢ ܟܣܠܘܟܘܢ ܒܝܬܐ ܚܘܪܐ ܦܠܛܐ ܝܢܐ ܗܡܙܘܡܐ ܒܘܬ ܡܛܝܘܬܐ ܕܐܝܬ ܥܠ ܒܢܝ̈ ܐܘܡܬܢ ܡܫܝܚܝ̈ܐ، ܒܐܡܪܐ ܝܢܐ ܡܫܝܚܝ̈ܐ، ܘܠܝ ܝܠܗ ܕܥܒܕܚ ܚܕ ܡܢܕܝ، ܫܕܪܚ ܙܘܙ̈ܐ، ܐܝܢܐ ܗܠ ܗܕܝܐ ܥܠ ܐܪܥܐ ܠܐ ܝܘܚ ܒܚܙܝܐ ܚܕ ܡܢܕܝ ܫܪܝܪܐ ܡܓܘܫܡܢܐ ܕܠܐ ܥܠܢ، ܠܐ ܩܬܢ ܘܠܐ ܩܐ ܝܙܝܕܝ̈ܐ. ܗܠܐ ܝܙܝܕܝ̈ܐ ܡܢ ܒܬܪ داعش ܚܘܙܕܓܐ ܓܘܪܐ ܥܠܝܗܝ ܒܘܫ ܗܘܐ ܠܗ ܡܢ ܕܗܘܝ ܗܘܐ ܥܠܢ. ܒܩܪܝܐ ܝܘܚ ܐܕܝܘܡ ܝܘܡܐ ܫܘܬܐܣ̈ܐ ܕܐܝܬܠܢ ܝܢ ܚܘܫ ܡܬܢܐ ܒܕܐܗܐ ܐܘܪܚܐ، ܣܒܒ ܓܘ ܕܫܬܐ ܕܢܝܢܘܐ، ܡܫܛܚܐ ܕܕܫܬܐ ܕܢܝܢܘܐ، ܙܘܥܐ ܘܡܨܥܝܘܬܐ ܕܓܒܪܐ ܙܝܬ ܝܠܗ ܚܕ ܡܢ ܕܐܢܝ ܦܩܘܕ̈ܐ ܕܙܘܥܐ، ܛܠܒ ܠܗ ܡܢ ܐܪܒܝܠ ܓܪܫܬܐ ܕܦܝܫܡܪܓܐ ܡܢ ܐܠܩܘܫ، ܬܠܣܩܘܦ ܘܫܝܚܢ ܠܡܪܚܩܬܐ ܕܦܠܫ̈ܐ ܘܓܕܫ̈ܐ، ܘܡܘܕܟܪܗ 24 ܒܬܫܪܝܢ ܩܕܡܝܐ، 24 ܒܝܪܚܐ ܕܥܒܪ، ܘܒܥܠܬܐ ܕܦܠܫ̈ܐ ܙܘܕܐ ܡܢ 1000 ܒܝܬܘܝܬ̈ܐ ܝܢ families ܦܠܝܛ ܠܗܘܢ ܡܢ ܬܠܣܩܘܦ ܘܚܫ ܠܗܘܢ ܠܐܠܩܘܫ. ܗܕܝܐ ܬܘܬܒ̈ܐ ܝܢܐ نازحين، ܬܡܐ. ܡܕܪ، ܪܒܐ ܡܢ ܫܘܬܐܣ̈ܐ ܙܘܥܐ، ܝܢ ܓܝܒܪܐ ܘܫܘܬܐܣ̈ܐ ܐܚܪ̈ܢܐ ܒܟܠܝܐ ܝܢܐ ܕܪܩܘܒܠ ܬܓܒܪܬܐ ܡܬܫܪܟܢܬܐ. ܝܥܢܝ ܩܕ ܐܬܝ حشد الشعبي، ܝܢ ܓܝܣܐ ܥܝܪܩܝܐ، ܓܘ ܕܫܬܐ ܕܢܝܢܘܐ ܘܐܬܝ ܦܫܡܪܓܐ، ܠܐ ܝܠܗ ܒܠܚܡܐ. ܒܐܡܪܐ ܝܢܐ ܝܐܒܐ ܐܢܐ ܦܢܝܬ̈ܐ ܕܝܢ ܝܢܐ، ܝܢ ܝܙܝܕܝ̈ܐ ܝܢܐ، ܗܒܠܘܢ ܠܗܘܢ ܩܐܠܢ ܐܚܢܢ ܬܓܒܪܚ ܠܗܘܢ ܒܓܢܢ. ܐܚܬܘܟܘܢ ܡܘܕܝ ܠܘܟܘܢ ܫܘܠܐ ܕܥܒܪܝܬܘܢ ܓܘ ܕܐܢܐ ܦܢܝܬ̈ܐ ܕܝܢܐ ܕܝܢ؟ ܒܬ ܗܘܚ ܬܒܥܐ ܐܠܘܟܘܢ، ܒܥܝܚ ܝܗܒܚ ܫܩܠܚ، ܠܐ ܦܠܛܚ ܡܢ constitution، ܡܢ ܢܡܘܣܐ ܕܐܬܪܐ، ܐܝܢܐ ܗܒܠܘܢ ܡܢܗܘܢ ܩܐܠܢ ܕܐܚܢܢ ܬܓܒܪܚ ܠܗܘܢ. ܢܬܐ ܟܪܐ ܝܠܗ، ܗܝܟ ܚܕ ܠܐ ܝܠܗ ܒܫܡܥܐ ܠܒܥܘܝܬܢ، ܘܠܝܬ ܚܕ ܡܢܕܝ ܒܗܘܝܐ ܠܐܪܥܐ ܡܓܘܫܡܢܐ ܐܝܟ ܡܘܕܟܪܝ ܩܐ ܗܢܝܢܐ ܕܝܢ. ܣܒܪܐ ܝܘܚ ܒܚܝܠܐ ܕܐܠܗܐ. ܝܘܡܢ̈ܐ ܘܫܒܘܥ̈ܐ ܐܬܝܢ̈ܐ ܚܙܚ ܫܘܚܠܦܐ. ܪܒܝ ܘܝܠܣܘܢ، ܐܝܟ ܕܡܘܕܟܪܘܟ ܐܗܐ ܩܨܬ، ܐܗܐ ܟܬܒܐ ܕܓܝܒܪܐ ܕܝܗܘܐ ܫܘܕܪܗ، ܗܠܒܬ ܐܢܐ ܩܐܠܝ ܫܘܕܪܗ ܡܢ الحرة. ܚܕ ܡܢܕܝ، ܐܢܝ ܐܢܫ̈ܐ ܐܬܐ ܠܗܘܢ ܕܝܪܗܘܢ ܬܠܣܩܘܦ ܘܫܘܪܐ ܠܗܘܢ ܡܚܝܐ ܠܬܠܣܩܘܦ ܡܢ ܓܒܢ̈ܐ ܕܩܘܪܒܐ، ܩܕ ܡܪܩܝ ܠܗܘܢ ܚܕܐ ܓܗܐ ܐܚܪܬܐ ܐܢܝ ܐܢܫ̈ܐ. ܠܝܬ ܒܚܫܒܐ ܩܕ ܐܢܝ ܠܐ ܒܥܝ ܠܢ ܩܕ ܕܥܪܚ ܬܡܐ، ܒܥܝ ܡܪܩܝ ܠܢ ܟܠ ܐܘܪܚܐ ܕܗܘܝܐ. ܣܒܒ ܐܢܝ ܐܢܫ̈ܐ ܟܦܝܢ̈ܐ، ܒܬܘ̈ܬܐ ܬܠܝܚ̈ܐ، ܐܬܐ ܠܗܘܢ ܕܝܪܗܘܢ ܘܟܦܝܢ̈ܐ ܘܨܗܝ̈ܐ ܘܡܚܝܐ ܒܚܕܐ ܓܗܐ ܐܚܪܬܐ، ܡܘ ܒܥܝ ܡܢܗ؟ ܩܡܘ ܐܝܬܢ ܐܢܐ ܙܘܙ̈ܐ ܟܣܠܗ، ܝܢ ܟܟܐ، ܝܢ ܢܘܛܐ؟ ܥܩܪܢ ܒܥܝ ܫܠܓܝ ܠܗ ܡܢ ܬܡܐ. ܫܪܪܐ ܐܗܐ. ܐܢ ܝܠܗ ܣܘܢܝܐ، ܐܢ ܝܠܗ ܫܝܥܝܐ، ܐܢ ܝܠܗ ܩܘܪܕܝܐ. ܥܩܪܢ ܒܥܝ ܫܠܓܝ ܠܗ. ܗܐ ܡܢ ܫܪܝܬܐ ܕܫܘܚܠܦܐ ܕܗܘܐ ܠܗܘܢ ܚܫܬܐ ܕܐܡܪܝܟܝ̈ܐ 2003 ܠܥܝܪܩ ܘܗܠ ܗܕܝܐ، ܗܝ ܐܘܡܬܐ ܕܓܕܫ̈ܐ ܓܘܪ̈ܐ ܗܘܝܐ ܝܢܐ ܥܠܗ، ܝܘܚ ܐܚܢܢ ܘܚܪܬܐ ܝܙܝܕܝ̈ܐ، 2014. ܪܒܐ ܕܘܙ. ܡܢ ܩܕܡ ܥܕܢܐ ܕܪܓ ܝܙܝܕܝ̈ܐ ܗܘܝܐ ܗܘܐ. ܐܚܟܝ ܐܚܢܢ ܒܪܫܚ ܠܕܪ̈ܒܬܢ، ܠܒܪ̈ܝܢܢ ܕܓܢܢ. ܐܢ ܐܢܫ̈ܐ ܒܘܫ ܚܘܙܕܓܚ ܒܟܠܗ ܓܒܢ̈ܐ. ܠܐ ܦܘܪܫܘܢܝܐ. ܠܐ ܦܘܪܫܘܢܝܐ. ܓܪܒܝܐ، ܐܕܝܐ ܒܚܙܝܐ ܝܘܚ ܩܕ ܪܒܐ ܡܢ ܫܘܬܐܣ̈ܐ، ܬܡܠ ܝܗܘܐ ܬܒܝܠܝ̈ܐ، ܝܘܢܡܝ ܒܚܫܐ ܝܢܐ ܠܕܐܢܐ ܐܪ̈ܥܬܐ ܕܥܒܝܪܐ ܝܢܐ ܥܠܝܗܝ، ܫܩܝܠܐ ܝܢܐ ܒܚܝܠܐ ܩܘܪܕܝܐ، ܒܐܬܝܐ ܝܠܗ ܚܕ ܙܝܒܪܝ ܝܢ ܚܕ ܪܫܐ ܕܚܕܐ عشيرة ܕܙܚܡܐ، ܐܝܬܢ ܚܕܡܬܐ ܕܒܢܝ̈ ܐܘܡܬܢ ܓܘ 20 ܓܢܬ̈ܐ، 30 ܓܢܬ̈ܐ، ܐܪ̈ܥܬܐ ܪܒܐ ܒܫܩܠܐ ܝܠܗ، ܒܢܝܐ ܝܠܗ ܒܝܬܐ ܘܒܬ ܝܗܒܐ ܠܗ ܬܡܐ. ܒܚܙܝܐ ܝܘܚ ܩܕ ܩܝܘܡܐ ܕܐܝܬܠܢ ܬܡܐ ܠܒܘܠܐ ܝܢܐ ܘܡܚܙܘܝܐ ܝܢܐ ܩܕ ܚܙܝ ܒܓܢܗ. ܐܝܢܐ ܗܠ ܗܕܝܐ، ܐܝܟ ܕܡܘܕܟܪܝ ܚܕܟܡܐ ܡܢ ܩܕܡ ܗܕܝܐ، ܠܐܪܥܐ ܠܐ ܝܘܚ ܒܚܙܝܐ ܚܕ ܦܠܛܐ. ܟܠܗ ܩܡ ܦܪܦܣܝ ܠܢ. 1.5 ܡܠܝܘܢ ܗܘܐ ܫܢܬܐ 2003، ܗܕܝܐ ܠܝܬ ܦܝܫܐ 300,000، 350,000. ܘܐܢܝ ܕܝܢܐ ܬܡܐ ܕܐ، ܥܝܢܐ ܠܒܪܝܐ ܝܠܗ، ܣܒܒ ܗܕܝܐ ܗܡܙܘܡܐ ܝܘܚ ܒܘܬ ܕܫܬܐ ܕܢܝܢܘܐ، ܩܡ ܚܕܟܡܐ ܬܠܣܩܘܦ، ܐܢܐ ܟܡܐ ܓܗ̈ܐ، ܐܢܐ ܟܡܐ ܓܗ̈ܐ ܥܪܩ ܠܗܘܢ ܘܕܥܪ ܠܗܘܢ، ܥܪܩ ܠܗܘܢ ܘܕܥܪ ܠܗܘܢ. ܝܕܥܬ ܐܗܐ ܡܘ ܡܒܪܝܐ، ܠܐ ܐܚܟܝ ܬܠܚܐ ܠܘܟ ܐܝܩܘܢܘܡܐܝܬ، ܒܝܬܐܝܬ، ܢܦܫܢܐܝܬ، ܐܝ ܦܪܦܣܬ، ܦܪܦܘܣܬ، ܠܐ ܝܕܥܬ ܡܘ ܥܒܕܬ ܗܕܝܐ. ܟܠܗ ܒܐܡܪܐ ܝܢܐ، ܒܩܪܝܐ ܝܢ ܗܘܐ ܒܠܫܢܐ ܐܢܓܠܣܢܝܐ، ܚܕ ܐܡܦܘܪܐ ܕܥܒܝܕܘ ܝܢܐ ܚܕܟܡܐ ܥܠܝܡ̈ܐ ܕܐܝܬܠܢ ܘܒܥܝܢ ܗܡܙܡܢ ܡܢܝܗܝ ܫܝܟܓܘ ܕܝܗܘܐ ܥܒܝܕܐ ܚܝܫܐ ܓܘ ܕܫܬܐ ܕܢܝܢܘܐ. ܘܗܕܝܐ ܓܠܝܘܢܪ̈ܐ ܬܒܝܠܝ̈ܐ ܡܫܡܗ̈ܐ ܕܚܫ ܠܗܘܢ ܡܢ ܩܕܡ 25 ܒܐܝܠܘܠ ܘܗܠ ܩܕܡ ܬܪܝ ܫܒ̈ܬܐ ܦܠܛ ܠܗܘܢ ܡܢ ܓܪܒܝܐ، ܬܦܝܩ ܠܗܘܢ ܒܟܠܗ ܕܐܢܝ ܦܢܝܬ̈ܐ ܕܒܚܝܐ ܝܢܐ ܓܘܝܗܝ ܚܣܝܪܘܝܬ̈ܐ. ܘܡܘܕܟܪ ܠܗܘܢ ܕܫܬܐ ܕܢܝܢܘܐ. ܐܡܝܪܗ ܐܚܢܢ ܒܩܘܪܐ ܝܘܚ ܩܐܠܝܗܝ، ܒܘܩܪܢ ܐܗܐ ܝܗܘܐ، ܒܬ ܐܙܠܝܬܘܢ ܥܒܕܝܬܘܢ، ܫܪܟܝܬܘܢ ܓܘ ܕܐܗܐ ܡܬܦܢܝܢܘܬܐ، استفتاء، ܘܐܝܟܐ ܬܚܡܘܢܐ ܝܬܘܢ ܕܗܘܝ ܐܢܐ ܦܢܝܬ̈ܐ ܬܒܥܐ، ܠܒܓܕܕ ܝܢ ܠܐܪܒܝܠ؟ ܓܘܘܒܐ ܝܕܥܬ ܡܘܕܝ ܝܗܘܐ؟ ܒܘܫܝܘܬܐ ܕܐܢܝ ܕܝܢܐ ܒܚܝܐ ܓܘ ܕܫܬܐ ܕܢܝܢܘܐ ܕܝܘܡ ܝܘܡܐ، ܐܡܝܪܗ ܠܐ ܒܥܝܚ ܠܐ ܒܓܕܕ ܘܠܐ ܐܪܒܝܠ، ܒܥܝܚ ܐܡܪܝܟܐ، ܝܘܪܘܦ، ܐܘܣܬܪܠܝܐ. ܕܘܙ. ܡܘܕܝ ܡܣܟܢܐ. ܟܠ ܝܘܡ، ܟܠ ܝܘܡ ܟܢܬܐ ܫܩܝܠܘܢ، ܐܢ ܡܨܝܐ ܝܠܗ ܫܩܠܝ ܚܕ ܟܢܬܐ ܡܢ ܘܦܠܛܝ ܦܠܛܐ ܘܒܕܝܪܐ، ܘܚܕܟܡܐ ܡܢܝܗܝ ܦܠܝܛܐ ܝܢܐ ܕܠܐ ܕܝܪܬܐ ܡܘܠܟܢ̈ܐ، ܘܡܢܕܝܢ̈ܐ ܕܐܝܬ ܠܗܘܢ ܫܒܝܩܐ ܝܢܐ ܘܪܝܩܐ. ܡܝܩܪܐ ܘܝܠܣܘܢ، ܗܘܝܬ ܒܣܝܡܐ ܪܒܐ ܪܒܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟ ܩܘܪܒܐ ܥܕܢܐ ܚܕܐ ܐܚܪܬܐ. ܒܣܝܡܐ ܪܒܐ. ܩܢܢ ܡܢܬܐ ܘܒܣܝܡܐ ܪܒܐ ܩܬܘܟ ܘܩܐ ܟܠܗ ܚܙܝܢ̈ܐ ܕܝܠܢܐܝܬ، ܐܝܬ ܠܢ ܐܝܩܪܐ ܕܗܘܚ ܥܡܘܟܘܢ ܐܡܝܢܐܝܬ، ܡܨܚ ܡܩܪܒܚ ܗܘ ܡܢܕܝ، ܚܡܨܝܬܢ ܡܬܘܚܒܐ ܩܐ ܒܢܝ̈ ܐܘܡܬܢ، ܐܢ ܡܨܝ ܫܩܠܝ ܝܘܬܪܢܐ ܝܢ ܗܘܝ ܠܗܘܢ ܚܕ ܒܘܣܡܐ ܘܗܘܢܐ ܡܢ ܒܬܪܗ. ܗܘܝܬ ܒܣܝܡܐ ܪܒܐ ܪܒܐ. ܛܥܢܐ ܕܡܢܬܐ ܡܢܘܟ ܝܘܢ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܘܡܬܢܝܬܐ، ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܒܫܒܬܐ ܕܒܐܬܝܐ ܝܢܐ. ܦܘܫܘܢ ܒܫܠܡܐ.